ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܫܠܡܢ ܘܚܘܒܢ ܘܐܝܩܪܢ ܩܒܠܘܢ. ܡܪܕܘܬܐ ܘܐܡܢ̈ܐ ܣܘܪ̈ܝܝܐ ܒܗܘܝ ܡܠܘܐܐ ܕܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܫܒܘܥܝܐ ܣܘܘܕܐ ܕܝܠܢܝܐ. ܐܪܚܢ ܝܠܗ ܐܟܕܝܡܝܐ ܡܝܩܪܐ ܕܟܬܘܪ ܪܘܒܝܢ ܒܝܬ ܫܡܘܐܝܠ، ܡܕܒܪܢܐ ܓܘܢܝܐ ܕܡܪܕܘܬܐ ܘܐܡܢ̈ܐ ܣܘܪ̈ܝܝܐ ܓܘ ܘܙܝܪܘܬ ܡܪܕܘܬܐ ܘܥܠܝܡ̈ܐ ܒܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܗܪ ܕܗܝ ܥܕܢܐ ܝܠܗ ܡܠܦܢܐ ܓܘ ܡܢܬܐ ܕܠܫܢܐ ܣܘܪܝܝܐ ܓܘ ܟܠܢܝܬܐ ܕܬܪܒܝܬܐ ܒܝܬ ܨܘܒܐ صلاح الدين ܒܐܪܒܝܠ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܐܝܟ ܐܪܚܐ ܒܐܗܐ ܚܠܩܬܐ ܡܢ ܣܘܘܕܐ ܕܝܠܢܝܐ. ܒܫܝܢܐ، ܪܒܐ ܒܫܝܢܐ، ܡܢ ܓܕ ܠܐ ܝܘܚ ܬܦܝܩܐ. ܐܡܝܢ. ܦܪܣܬ ܛܒܬܐ ܝܠܗ ܬܦܩܚ ܘܐܦ ܥܡ ܚܙܝܢ̈ܐ ܚܒܝܒ̈ܐ. ܒܫܝܢܐ. ܫܘܐܠܐ ܩܕܡܝܐ ܡܝܩܪܐ ܕܟܬܘܪ ܪܘܒܝܢ ܟܝܢܝܬܐ ܝܠܗ ܒܗܘܐ ܥܝܕܝܐ، ܩܐ ܡܕܥܬܐ ܕܚܙܝܢ̈ܐ ܚܒܝܒ̈ܐ ܒܘܬ ܐܝܟܢܝܘܬܐ، ܣܒܒ̈ܐ، ܣܢܝܩܘܝܬ̈ܐ، حيثيات ܫܬܐܣܬܐ ܕܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܘܐܡܢ̈ܐ ܣܘܪ̈ܝܝܐ. ܡܕܒܪܢܘܬܐ ܕܡܪܕܘܬܐ ܐܬܘܪܝܬܐ، ܬܚܘܬ ܕܐܗܐ ܫܡܐ ܫܘܬܐܣ ܠܗ ܓܗܐ ܩܕܡܝܬܐ ܐܗܐ ܡܕܒܪܢܘܬܢ، ܒܚܘܬܡܐ ܕܬܫܥܝܢܝܬ̈ܐ ܡܢ ܕܪܐ ܕܥܒܪ. ܚܪܬܐ ܡܫܚܠܘܦܐ ܝܠܗ ܫܡܐ 2007، ܗܘܝܐ ܝܠܗ ܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܘܐܡܢ̈ܐ ܣܘܪ̈ܝܝܐ، ܗܘܝܐ ܝܠܗ ܢܩܝܦܐ ܐܠܗ ܚܕܟܡܐ ܡܢ ܫܘܬܐܣ̈ܐ ܙܥܘܪ̈ܐ، ܐܝܟ ܒܝܬ ܥܬܝܩܬ̈ܐ ܣܘܪܝܝܐ، متحف التراث السرياني، ܘܒܝܬ ܐܪ̈ܟܐ. ܙܘܕܐ ܐܝܬ ܗܘܐ ܠܢ ܚܕ ܡܕܒܪܢܘܬܐ ܕܡܪܕܘܬܐ ܘܐܡܢ̈ܐ ܣܘܪ̈ܝܝܐ ܓܘ ܐܪܒܝܠ، ܘܚܕ ܡܕܒܪܢܘܬܐ ܕܡܪܕܘܬܐ ܘܐܡܢ̈ܐ ܣܘܪ̈ܝܝܐ ܓܘ ܢܘܗܕܪܐ، ܓܘ ܕܗܘܟ. ܐܢ ܕܠܐܟܐ ܝܗܘܐ ܡܕܒܪܢܘܬܐ، ܦܝܫ ܠܗ ܡܢ 2014 ܘ15 ܠܦܘܬ ܥܣܩܬܐ ܙܘܙܢܝ̈ܐ ܘܠܦܘܬ ܐܝܟܢܝܘܬܐ ܕܕܐܥܫ، ܦܝܫ ܠܗ ܐܝܟ ܡܢܬܐ ܢܩܝܦܐ، ܝܥܢܝ ܬܒܝܥܐ ܠܡܕܒܪܢܘܬܐ ܓܘܢܝܬܐ. متحف التراث السرياني ܦܝܫ ܠܗ ܐܝܟ قسم، ܠܐ ܩܡ ܗܘܐ ܠܗ ܚܕ وحدة حسابية. ܘܐܦ ܡܕܒܪܢܘܬܐ ܓܘܢܝܬܐ ܕܝܗܘܐ ܠܐܟܐ ܓܘ ܐܪܒܝܠ ܦܝܫ ܠܗ ܒܝܬ ܐܪ̈ܟܐ ܣܘܪܝܝܐ، ܐܦ ܗܝ ܢܩܝܦܬܐ ܠܡܕܒܪܢܘܬܐ ܓܘܢܝܬܐ. ܐܝܢܐ ܡܕܒܪܢܘܬܢ ܓܘ ܢܘܗܕܪܐ ܗܪ ܦܝܫ ܠܗ ܡܕܒܪܢܘܬܐ، ܘܐܝ ܙܐ ܝܠܗ ܢܩܝܦܬܐ ܠܡܕܒܪܢܘܬܐ ܓܘܢܝܬܐ. ܝܥܢܝ ܐܕܝܘܡ ܐܝܬܠܢ هيكل تنظيمي، ܝܠܗ ܡܕܒܪܢܘܬܐ ܓܘܢܝܬܐ، ܘܠܐܟܐ ܓܘ ܐܪܒܝܠ ܡܢܗ ܝܠܗ ܒܝܬ ܥܬܝܩܬ̈ܐ ܕܝܪܬܘܬܐ ܣܘܪܝܝܬܐ، ܘܒܝܬ ܐܪ̈ܟܐ ܕܡܪܕܘܬܐ ܣܘܪܝܝܬܐ، ܐܢܐ ܬܪܝ ܠܐܟܐ، ܘܐܝܬܠܢ ܡܕܒܪܢܘܬܐ ܕܡܪܕܘܬܐ ܘܐܡܢ̈ܐ ܣܘܪ̈ܝܝܐ ܓܘ ܢܘܗܕܪܐ. ܓܘ ܢܘܗܕܪܐ. ܐܢ ܚܘܦܛ̈ܐ ܘܦܥܠܝܬ̈ܐ ܕܡܪܝܙܐ ܠܗܘܢ ܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܘܐܡܢ̈ܐ ܣܘܪ̈ܝܝܐ، ܚܕܟܡܐ ܡܢܝܗܝ ܒܫܪܪܐ ܝܢܐ ܣܡܝܚ̈ܐ، ܘܚܕܟܡܐ ܡܢܝܗܝ ܠܦܘܬ ܦܘܪܣܐ ܕܩܘܡܝ ܫܢܬܐ ܒܫܢܬܐ. ܡܐ ܛܘܡܐ ܫܦܝܪ ܡܩܪܘܒ ܗܘܐ ܡܝܩܪܘܬܘܟ ܚܕ ܡܢܗܪܬܐ ܒܘܬ ܕܐܢܝ ܚܘܦܛ̈ܐ؟ ܐܚܪܢܐ ܐܚܢܢ ܚܕ ܡܢ ܐܢܝ ܚܘܦܛ̈ܐ ܪ̈ܣܝܚܐ ܝܗܘܐ ܚܕܟܡܐ ܚܘܦܛ̈ܐ، ܚܕܟܡܐ ܐܕܥܐܕ̈ܐ ܕܥܒܕܚ ܗܘܐ ܠܗܘܢ، ܚܕܟܡܐ ܫܒܘܩ ܐܡܪܚ ܓܘ ܕܪܡܐ، ܝܢ ܓܘ ܚܕܟܡܐ ܩܪܝܬ̈ܐ ܡܚܪܝܬ̈ܐ، ܘܡܢܕܪܫ ܥܒܕܚ ܗܘܐ ܚܕܟܡܐ ܡܢ ܚܠܩܝܬ̈ܐ ܕܪܫܝܐ، ܩܕ ܡܙܒܛܚ ܗܘܐ ܩܕ ܡܪܕܘܬܐ ܣܘܪܝܝܬܐ ܗܠܐ ܝܠܗ ܚܕ ܓܘܫܡܐ ܚܝܠܢܐ ܓܘ ܡܪܕܘܬܐ ܥܝܪܩܝܬܐ ܓܘܢܐܝܬ. ܐܢܝ ܣܡܝܚ̈ܐ ܝܢܐ ܐܝܟ ܕܐܡܪܘܟ ܟܠܝܐ ܝܢܐ ܒܥܣܩܘܬ̈ܐ ܙܘܙܢܝ̈ܐ ܕܥܒܝܪܐ ܓܘ ܐܩܠܝܡܐ. ܩܐ ܒܘܬ ܗܕܟ ܐܕܝܐ ܠܝܬ ܠܢ ܗܕܟ ܚܘܦܛ̈ܐ. ܐܝܢܐ ܡܢܕܪܫ ܡܕܒܪܢܘܬܢ ܠܐ ܝܠܗ ܒܟܠܝܐ ܝܢ ܠܐ ܡܙܝܟܝܐ ܝܢ ܠܐ ܒܥܝܚ ܕܗܘܝܐ ܫܦܝܠܬܐ ܓܘ ܕܐܢܝ ܡܢܕܝܢ̈ܐ، ܘܦܪܝܫܐܝܬ ܐܢܝ ܬܪܝ ܫܢ̈ܐ ܐܚܪ̈ܝܐ ܕܗܘܐ ܠܗ ܟܘܪܘܢܐ. ܗܠܒܬ ܟܘܪܘܢܐ ܩܡ ܡܫܦܠ ܠܗ ܟܠܗ ܕܘܢܝܐ، ܘܡܢܗ ܐܬܪܢ ܝܢ ܡܢܗ ܕܐܗܐ ܐܩܠܝܡܐ. ܐܝܢܐ ܒܚܫܒܢ ܐܚܢܢ ܦܠܚ ܠܢ ܚܕܟܡܐ ܫܘܠܢ̈ܐ ܡܨܚ ܡܢܗܪܚ ܠܗܘܢ ܕܥܬܝܕ ܩܘܪܒܐ. ܡܐ ܐܝܬ ܗܘܐ ܥܣܩܘܬ̈ܐ ܓܘ ܥܡܠܐ ܝܢ ܓܘ ܦܘܠܚܢܐ ܕܡܕܒܪܢܘܬܐ ܓܘܢܝܬܐ؟ ܐܚܢܢ ܝܕܥܬ ܥܣܩܘܬܐ ܚܝܠܢܬܐ ܝܠܗ، ܝܥܢܝ ܡܪܕܘܬܐ ܘܐܬܠܝܛܝܘܬܐ، رياضة وثقافة، ܠܐ ܐܙܠ ܠܩܕܡܐ ܐܢ ܠܐ ܗܘܐ ܚܕ ܥܘܕܪܢܐ ܡܢ ܫܘܠܛܢܐ. ܐܢ ܫܘܠܛܢܐ ܠܐ ܝܗܒܠܘܟ ܥܘܕܪܢܐ، ܐܢܐ ܬܪܝ ܟܠܝ، ܡܪܕܘܬܐ ܟܠܝܐ. ܟܡܐ ܕܐܝܬܠܘܟ ܚܝܢܘܬܐ ܡܢ ܕܐܢܝ ܚܒܪ̈ܘܬܐ ܝܢ ܡܢ ܕܐܢܝ NGOs، ܟܡܐ ܕܐܝܬܠܘܟ، ܐܢ ܠܐ ܝܠܗ ܡܐܟ ܫܘܠܛܢܐ ܥܒܕ ܠܘܟ ܥܘܕܪܢܐ، ܩܕ ܡܨܐ ܥܒܕ ܐܕܥܐܕ̈ܐ، ܡܨܐ ܥܒܕ ܚܠܩܝܬ̈ܐ، ܡܨܐ ܥܒܕ ܪܡܫܐ، ܡܨܐ ܥܒܕ ܕܪܡܐ، ܘܫܪܟܐ ܕܚܘܦܛ̈ܐ ܡܪܕܘܬܢܝ̈ܐ. ܐܢܝ ܟܠܝܐ ܝܢܐ 100 ܓܘ 100 ܣܒܒ ܠܐ ܝܘܚ ܡܨܝܐ ܦܠܛܚ. ܐܘܦ ܦܪܝܣܬܢ ܟܠܝܐ ܝܢܐ، ܦܪܝܣܬܐ ܓܘ ܟܠ ܐܩܠܝܡܐ ܟܠܝܐ ܝܢܐ ܡܢ 2013. ܠܝܬ ܦܪܝܣܬܐ، ܝܥܢܝ ܐܢ ܝܠܗ مجلات، ܥܣܩܘܬ̈ܐ ܙܘܙܝ̈ܐ. ܙܘܙܝ̈ܐ، ܡܢܕܝ ܩܕܡܝܐ ܐܝܢܝ ܝܗܘܐ. ܐܢܝ ܟܠܝܐ ܝܢܐ، ܐܝܢܐ ܡܢܕܪܫ ܐܚܢܢ ܐܝܟ ܡܕܒܪܢܘܬܐ ܓܘܢܝܬܐ ܡܨܝ ܠܢ ܦܠܛܚ ܚܕܟܡܐ ܟܬܒ̈ܐ، ܐܦ ܐܝܢ ܒܥܘܕܪܢܐ ܠܐ ܫܘܠܛܢܝܐ. ܥܘܕܪܢܐ ܦܪܨܘܦܝܐ، ܝܢ ܚܕܟܡܐ ܡܢ ܫܩܠܝܗܒܐ ܦܪܨܘܦܝܐ، ܡܢ ܕܐܢܝ NGOs، ܡܢ ܕܐܢܝ ܛܟܣܝܬ̈ܐ ܕܐܝܬ ܓܘ ܒܢܝ̈ ܐܘܡܬܢ ܘܐܝܬ ܓܘ ܐܬܪܢ ܙܐ. ܘܒܘܬ ܕܐܗܐ ܕܡܕܟܘܪܐ ܡܝܩܪܘܬܘܟ ܡܛܟܣܝܬ̈ܐ، ܝܥܢܝ ܐܬܐ ܠܗ ܪܥܝܢܝ ܚܕ ܒܘܩܪܐ، ܐܝܬܠܘܟܘܢ ܥܘܕܪܢܐ، ܐܝܬܠܘܟܘܢ ܫܩܠܝܗܒܐ ܡܢ ܕܐܢܝ ܡܛܟܣܝܬ̈ܐ ܬܒܝܠܝ̈ܐ، ܦܪܝܫܐܝܬ ܐܢܝ ܕܝܢܐ ܝܨܝܦ̈ܐ ܒܡܠܘܐܐ ܕܣܦܪܘܬܐ، ܡܪܕܘܬܐ، ܠܫܢܐ؟ ܐܚܢܢ ܚܕܪ̈ܢܐ ܙܘܙܢܝ̈ܐ ܠܝܬ ܠܢ، ܐܚܟܝ ܦܪ̈ܣܝܬܢ ܟܐ ܡܨܚ ܡܢܛܚ ܠܗܘܢ ܩܠܝܗܝ ܦܪܝܫܐܝܬ ܐܢ ܫܘܬܐܣܢ ܓܘ ܐܡܪܝܟܐ، ܐܢ ܝܠܗ ܐܝܟ AUA Foundation، ܪܒܐ ܡܢ ܦܪ̈ܝܣܬܢ ܟܐ ܡܛܝ ܩܠܝܗܝ، ܝܢ ܡܘܬܒܐ ܐܘܡܬܢܝܐ ܙܐ ܡܛܝ ܩܠܝܗܝ ܚܕܟܡܐ ܦܪ̈ܝܣܬܢ. ܐܝܢܐ ܠܐܟܐ ܫܩܠܝܗܝ ܐܝܬ ܠܢ ܡܢ ܕܐܢܝ ܛܘܟܣ̈ܐ، ܫܒܘܩ ܐܡܪܚ ܡܫܝܚܝ̈ܐ ܣܗܡܐ ܙܘܕܐ، ܐܢܝ ܟܐ ܝܗܒܝ ܥܘܕܪܢܐ ܩܐ ܣܦܪܝܘܬܢ، ܩܐ ܡܪܕܘܬܢ، ܩܐ ܗܝܝܘܬܢ، ܩܐ ܝܪܬܘܬܢ. ܗܘܬ ܗܕܟ ܒܟܠܝܐ ܝܠܗ ܟܦܢܝ ܚܕ ܡܢ ܕܐܢܝ ܫܘܬܐܣ̈ܐ ܩܕܡܝ̈ܐ ܥܘܕܪܢ ܥܘܕܪܢܐ ܩܐ ܒܨܡܢܬܐ ܕܟܬܒ̈ܐ، ܝܢ ܩܐ ܛܒܥܬܐ ܕܟܬܒ̈ܐ. ܗܘܝ ܒܣܝܡܐ ܪܒܐ، ܒܐܘܪܚܐ ܕܐܗܐ ܚܘܪܙܐ ܐܢܐ ܒܛܥܢܐ ܝܘܢ ܡܢܬܐ ܡܢܗ، ܡܩܪܘܒܐ ܝܘܢ ܩܘܒܠܛܝܒܘܬܐ ܩܐ ܟܠܗ، ܣܒܒ ܡܪܕܘܬܐ ܠܐ ܝܠܗ ܕܚܕ ܦܪܨܘܦܐ، ܡܪܕܘܬܐ ܕܟܠܢ ܝܠܗ، ܝܪܬܘܬܐ ܕܟܠܢ ܝܠܗ. ܘܐܝܡܢ ܕܚܕ ܫܘܬܐܣܐ ܡܥܕܘܪܐ ܝܠܗ ܠܡܪܕܘܬܢ، ܝܪܬܘܬܢ، ܐܗܐ ܠܐ ܝܠܗ ܡܥܕܘܪܐ ܩܐ ܡܕܒܪܢܘܬܢ ܒܠܚܘܕ. ܡܥܕܘܪܐ ܝܠܗ ܩܐ ܡܪܕܘܬܢ ܟܠܗ، ܩܐ ܝܪܬܘܬܢ ܟܠܗ، ܩܐ ܥܡܢ ܟܠܗ. ܐܘܐ ܕܥܡܢ ܝܠܗ، ܠܐ ܝܠܗ ܕܦܪܨܘܦܢ، ܠܐ ܝܠܗ ܕܡܕܒܪܢܘܬܐ، ܠܐ ܝܠܗ ܕܫܘܠܛܢܐ، ܠܐ ܝܠܗ ܕܓܒܐ، ܕܟܠܗ ܐܘܡܬܢ. ܩܐ ܒܘܬ ܗܕܟ ܐܢܐ ܟܐ ܗܡܢܢ ܩܕ ܐܘ عمل ثقافي ܚܘܦܛܐ ܡܪܕܘܬܢܝܐ ܝܠܗ عمل جماعي، ܠܐ ܝܠܗ ܦܪܨܘܦܝܐ، ܠܐ ܝܠܗ ܫܘܬܐܣܝܐ. ܐܦܢ ܚܕ ܫܘܬܐܣܐ ܥܒܕܐ ܠܗ، ܐܝܢܐ ܟܠܝܐ ܝܠܗ ܣܡܝܚܐ ܝܠܗ ܠܬܫܥܝܬܢ، ܠܡܪܕܘܬܢ، ܠܝܪܬܘܬܢ. ܐܢܝ ܕܝܢܐ ܡܥܕܘܪܐ ܩܐ ܝܪܬܘܬܢ، ܐܢܝ ܡܥܕܘܪܐ ܩܐ ܕܐܘܐ ܫܡܢ، ܩܐ ܬܫܥܝܬܢ، ܩܐ ܝܪܬܘܬܢ. ܠܐ ܝܠܗ ܩܐ ܫܡܢ ܦܪܨܘܦܝܐ. ܗܕܟ ܝܠܗ. ܪܒܐ ܨܦܝܝ. ܡܝܩܪܐ ܕܟܬܘܪ ܪܘܒܝܢ، ܐܝܟ ܡܠܦܢܐ ܓܘ ܡܢܬܐ ܕܠܫܢܐ ܣܘܪܝܝܐ ܓܘ ܟܠܢܝܬܐ ܕܬܪܒܝܬܐ، ܡܚܘܒܐ ܕܡܩܪܒܬ ܚܕ ܡܢܗܪܬܐ ܒܘܬ ܕܐܗܐ ܡܢܬܐ ܘܚܫܒܢ ܚܕܬܐ ܝܠܗ، ܝܥܢܝ ܠܐ ܝܠܗ ܡܢ ܚܕ ܡܕܟܪ ܪܘܝܚܐ، ܡܚܘܒܐ ܕܚܕ ܡܢܗܪܬܐ ܒܘܬ ܕܝܗ؟ ܐܚܪܢܐ ܐܝܟ ܕܐܡܪܘܟ ܡܢܬܐ ܕܠܫܢܐ ܣܘܪܝܝܐ ܚܕ ܡܢܕܝ ܚܕܬܐ ܝܠܗ ܓܘ ܕܐܗܐ ܐܩܠܝܡܐ، ܓܘ ܟܠܢܝܬܐ ܕܬܪܒܝܐ، ܓܘ ܒܝܬ ܨܘܒܐ ܕܨܠܚ ܐܠܕܝܢ. ܘܐܚܢܢ ܫܢܬܐ ܩܕܡܝܬܐ ܐܝܬ ܗܘܐ ܠܢ 20 ܝܠܘܦ̈ܐ، ܐܝܢܐ ܒܫܡܐ ܝܘܢ ܕܐܡܪܢ ܡܢܝܢܐ ܕܝܠܘܦ̈ܐ ܒܨܪܐ ܝܠܗ ܫܢܬܐ ܒܬܪ ܫܢܬܐ، ܐܗܐ ܡܢܕܝ ܪܒܐ ܡܙܕܝܢܐ ܝܠܗ ܘܠܐ ܝܠܗ ܫܦܝܪܐ، ܘܐܢܐ ܪܒܐ ܝܘܢ ܢܓܪܢ ܥܠܗ، ܣܒܒ ܐܢ ܝܠܘܦܐ ܠܝܬ، ܡܠܦܢܐ ܠܝܬ. ܐܢ ܝܠܘܦܐ ܠܝܬ، عملية تربوية ܟܠܗ ܒܫܦܠܐ ܒܟܠܝܐ. ܣܒܒ ܐܘܦ ܫܘܠܛܢܐ ܒܬ ܐܡܪܘܟ ܐܢܐ ܠܝܬ ܠܝ ܪܒܐ ܡܨܝܬܐ ܕܝܗܒܢ ܙܕܩܐ ܘܕܝܗܒܢ ܙܘܙܐ ܘܕܝܗܒܢ ܩܐ ܚܕ قسم ܓܘ ܕܝܗ ܚܡܫܐ ܝܠܘܦ̈ܐ. ܣܒܒ ܒܥܝܐ ܝܠܗ ܡܠܦܢ̈ܐ، ܒܥܝܐ ܝܠܗ رحلة، ܒܥܝܐ ܝܠܗ ܠܘܚ̈ܐ، ܒܥܝܐ ܝܠܗ ܡܢܕܝܢ̈ܐ ܪܒܐ ܪܒܐ. ܐܘ ܡܢܕܝ ܡܦܫܡܢܐ ܝܠܗ، ܘܐܘ ܡܢܕܝ ܚܙܐ ܠܢ ܓܘ ܒܓܕܕ، ܓܘ ܒܓܕܕ ܗܕܝܐ ܡܠܦܢ̈ܐ ܠܝܬ ܠܢ ܒܢܝ̈ ܐܘܡܬܢ ܡܠܦܢ̈ܐ ܓܘ ܒܝܬ ܨܘܒܐ ܕܒܓܕܕ، ܘܐܘܦ ܡܢ ܝܠܘܦ̈ܐ ܚܕܟܡܐ ܒܨܪܐ ܝܠܗ ܡܢܝܢܢ. ܠܝܬ ܠܢ ܡܠܦܢ̈ܐ ܝܢ ܠܝܬ ܠܢ ܡܠܦܢ̈ܐ ܡܠܝܢ̈ܐ؟ ܠܐ، ܠܝܬ ܠܢ ܡܠܦܢ̈ܐ ܒܢܝ̈ ܐܘܡܬܢ. ܐܚܟܝ ܡܘܕܝ ܝܠܗ ܡܚܫܚܝܬܐ ܕܡܝܩܪܘܬܘܟ ܩܐ ܡܛܘܪܢܬܐ ܕܥܡܠܐ، ܐܢ ܐܝܟ ܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܘܐܡܢ̈ܐ ܣܘܪܝܝܐ، ܐܘ ܐܝܟ ܡܢܬܐ ܕܠܫܢܐ ܣܘܪܝܝܐ ܕܦܝܫܠܗ ܦܬܚܬܐ ܓܘ ܟܠܢܝܬܐ ܕܬܪܒܝܬܐ؟ ܐܘ ܡܢܕܝ ܩܕܡܝܐ ܝܠܗ ܡܝܬܚ ܐܘ ܦܪܨܘܦܐ ܚܫܝܚܐ ܡܬܚ ܠܗ ܕܘܟܬܐ ܚܫܝܚܬܐ. ܐܚܢܢ ܣܢܝܩܐ ܝܘܚ ܐܕܝܘܡ ܠܡܨܝܬܐ. ܓܪܓ ܗܘܐ ܠܢ ܐܢܫ̈ܐ ܐܟܕܝܡܝ̈ܐ ܡܨܝܢ̈ܐ. ܐܘܦ ܓܘ ܡܪܕܘܬܐ، ܓܪܓ ܗܘ ܐܢܫܐ ܕܦܠܚ ܓܘ ܡܪܕܘܬܐ ܗܘܐ ܠܗ ܚܕ ܬܫܥܝܬܐ ܓܘ ܡܪܕܘܬܐ ܘܗܘܐ ܠܗ ܚܕ ܪܥܝܢܐ ܓܘ ܡܪܕܘܬܐ ܘܗܘܐ ܡܪܕܢܐ ܓܘ ܟܢܘܫܝܐ، ܗܘܐ ܠܗ ܫܡܐ ܒܣܝܡܐ ܓܘ ܟܢܘܫܝܐ. ܪܒܐ ܝܠܗ ܐܢܢܩܝܬܐ ܗܘ ܕܦܠܚ ܓܘ ܡܪܕܘܬܐ ܗܘܐ ܠܗ ܐܢܐ ܕܝܠܝܬ̈ܐ، ܣܒܒ ܐܢܐ ܒܚܫܒܐ ܝܘܢ ܓܘ ܡܪܕܘܬܐ ܡܨܚ ܦܠܚܚ ܡܚܕܕܐ. ܐܦܢ ܕܝܘܚ ܥܕܬܐ ܐܕܝܘܡ، ܕܝܘܚ ܓܒ̈ܐ ܐܕܝܘܡ، ܝܘܚ ܚܕ ܓܗܐ ܠܐ ܝܘܚ ܡܩܘܝܐ ܡܚܕܕܐ، ܠܐ ܝܘܚ ܡܚܝܕܐ ܡܚܕܕܐ، ܐܝܢܐ ܓܘ ܡܪܕܘܬܐ ܝܘܚ ܡܚܝܕܐ. ܡܨܚ ܦܠܚܚ ܡܚܕܕܐ، ܣܒܒ ܡܪܕܘܬܐ، ܐܣܐ ܕܡܪܕܘܬܐ ܝܠܗ ܠܫܢܐ. ܠܫܢܢ ܡܚܝܕܐ ܝܠܗ، ܠܫܢܢ ܡܫܘܬܦܐ ܝܠܗ. ܐܢ ܠܐ ܝܘܚ ܚܕ ܓܘ ܦܘܠܝܛܝܩܝ، ܐܢ ܠܐ ܝܘܚ ܚܕ ܓܘ ܥܕܬܐ، ܓܘ مذهبية، ܝܘܚ ܚܕ ܓܘ ܡܪܕܘܬܐ. ܘܐܚܢܢ ܡܪܕܘܬܢ ܝܠܗ ܫܒܝܩܬܢ ܕܚܝܚ ܗܠ ܐܕܝܘܡ. ܘܐܦ ܚܝܬܐ ܒܟܠܗ ܕܐܢܝ ܓܓܠ̈ܐ ܘܡܢܘ̈ܬܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ. ܪܒܝ ܪܘܒܝܢ، ܐܦܢ ܡܢ ܚܕ ܓܒܐ ܐܗܐ ܚܘܪܙܢ ܝܠܗ، ܝܥܢܝ ܡܠܘܐܐ ܕܝܗ ܚܕ ܓܕܫܐ ܝܢ ܚܕ ܡܠܘܐܐ ܘܡܩܪܒܐ ܚܕ ܡܢܗܪܬܐ ܒܘܬ ܕܝܗ. ܐܝܢܐ ܡܢ ܓܒܐ ܐܚܪܢܐ ܡܝܩܪܘܬܘܟ ܐܝܟ ܡܕܒܪܢܐ ܓܘܢܝܐ ܡܢ ܚܕ ܓܒܐ، ܘܐܝܟ ܡܠܦܢܐ ܓܘ ܚܕ ܦܥܘܐ ܝܢ ܢܬܐ ܐܢܢܩܝܬܐ ܡܢ ܓܒܐ ܐܚܪܢܐ، ܦܝܫܐ ܝܕܝܥܐ ܐܝܟ ܣܦܪܐ ܘܡܠܫܢܢܐ ܘܟܬܘܒܐ. ܚܫܚܬܐ ܝܠܗ ܕܡܒܩܪܚ ܚܕ ܫܘܐܠܐ ܒܘܬ ܣܝܡܬ̈ܐ ܕܐܝܬܠܘܟ، ܒܘܬ ܦܪܝܣܬ̈ܐ ܕܐܝܬܠܘܟ ܒܕܐܘܐ ܡܬܚܐ ܕܦܠܚܬ ܓܘ ܕܐܘܐ ܚܩܠܐ. ܗܠܒܬ ܐܢܬ ܝܕܥܬ ܐܢܐ ܡܢ ܓܠܕܐ ܓܘ ܕܐܘܐ ܓܓܠܐ ܕܟܬܒܬܐ ܟܐ ܟܬܒܢ، ܐܢ ܝܠܗ ܒܨܝܐ ܐܟܕܝܡܝܐ، ܝܢ ܓܘ ܬܫܥܝܬܐ، ܝܢ ܓܘ ܓܠܝܘܢܪܘܬܐ، ܝܢ ܓܘ ܦܥܘܐ ܣܦܪܝܘܬܐ، ܐܢ ܫܥܪ̈ܐ، ܐܢ ܬܘܢܝܬܐ ܟܪܝܬܐ. ܐܝܢܐ ܡܨܢ ܕܐܡܪܢ ܐܢܐ ܬܪܝ ܫܢ̈ܐ ܐܚܪ̈ܝܐ، ܐܢܐ ܬܪܝ ܫܢ̈ܐ ܕܟܘܪܘܢܐ، ܕܗܘܐ ܠܢ ܝܬܝܒܐ ܓܘ ܒܝܬܐ، ܗܘܐ ܠܢ ܐܠܝܨܐ ܝܬܒܐ ܓܘ ܒܝܬܐ، ܐܢܐ ܫܩܠ ܠܝ ܝܘܬܪܢܐ ܡܢ ܕܗܝ ܝܬܒܬܝ ܓܘ ܒܝܬܐ، ܦܪܣܬ ܝܗܘܐ ܕܗܘܢܝܬܐ ܕܡܓܕ ܝܥܢܝ. ܣܒܒ، ܝܥܢܝ ܒܝܕܥܝܐ ܕܐܢܐ ܐܝܬ ܠܝ ܚܕ ܒܝܬ ܐܪ̈ܟܐ ܫܦܝܪܬܐ ܓܘ ܡܬܐ ܝܠܗ، ܐܝ ܩܢܛܪܘܢܝܬܐ ܓܘ ܡܬܐ ܝܠܗ، ܗܘܐ ܠܝ ܓܘ ܡܬܐ. ܡܨܐ ܠܝ ܡܦܠܛܢ ܟܬܒ̈ܐ ܐܢܢܩܝ̈ܐ ܐܝܟ ܚܝܠܝ ܐܝܟ ܪܥܝܢܝ. ܚܕ ܡܢܗ ܝܗܘܐ ܒܘܬ ܓܠܝܘܢܪܘܬܐ ܣܘܪܝܝܬܐ، ܝܗܘܐ ܡܘܠܕܐ ܬܘܕܝܬܢܝܐ ܘܛܘܒܪܐ ܐܘܡܬܢܝܐ، الصحافة السريانية، ولادتها الدينية وتطورها القومي، ܝܗܘܐ ܚܕ ܡܢܕܝ ܚܝܠܢܐ. ܒܚܫܒܢ ܦܝܫܐ ܝܠܗ ܡܘܦܪܝܐ ܐܝܟ ܚܘܪܙܐ ܓܘ ܩܢܝܬܐ ܕܥܝܪܩ. ܡܢܕܪܫ، ܗܐ، ܦܝܫܐ ܡܘܩܪܒܐ، ܦܝܫܐ ܝܠܗ ܡܘܩܪܒܐ ܚܕܟܡܐ ܚܠܩܝ̈ܬܐ ܡܢܗ. ܘܚܪܬܐ ܐܢܐ ܐܝܬ ܗܘܐ ܠܝ ماجستير ܕܝܝ ܒEnglish، ܩܡ ܬܪܓܡܢ ܠܗ ܠعربي، ܬܚܘܬ ܫܡܐ ܕالمدارس الآثورية الخاصة في العراق في القرن العشرين. ܘܟܚ ܠܝ ܐܠܗ ܚܕܟܐ ܒعربي ܘܓܘܪܘܣ ܠܝ ܙܐ ܒعربي، ܡܘܨܠܐ ܠܝ ܓܘܗ ܚܕܟܡܐ ܡܢ وثائق مهمة. ܘܦܠܛ ܠܝ ܐܘܐ ܟܬܒܐ ܐܚܪܝܐ ܝܗܘܐ ܒܘܬ شعر السرياني، ܐܘܐ ܝܠܗ كتاب منهجي، ܐܘܐ ܠܐ ܝܗܘܐ تأليف، ܝܗܘܐ ܓܘܒܝܐ ܘܛܘܝܐ ܗܘܐ. ܘܚܒܫ ܠܗ ܚܕܟܡܐ ܦܨܝ̈ܐ ܐܢܢܩܝ̈ܐ، ܚܕ ܡܢܗ ܕܪܒܝ ܒܢܝܡܝܢ ܚܕܕ، ܚܕ ܡܢܗ ܣܦܝܣܝܢ ܒܪܘܟ، ܚܕ ܡܢܗ ܕܝܝ ܒܘܬ قصيدة ܐܘ الحداثة ܓܘ قصيدة سريانية، ܐܢܫ̈ܐ ܠܐ ܝܕܥܝ ܩܕ ܐܚܢܢ ܡܘܪܚ حداثة، ܡܘܪܚ شعر التفعيلة 25 ܫܢ̈ܐ ܡܢ ܩܕܡ الحداثة العربية أو الحداثة العراقية في الشعر العربي. ܐܚܢܢ ܒܫܠܝܡܘܢ ܣܠܡܣ، ܫܠܝܡܘܢ ܝܫܘܥ ܣܠܡܣ ܝܠܗ ܗܘ ܡܚܘܪܐ ܩܕܡܝܐ ܕܡܘܪܗ شعر التفعيلة في القصيدة السريانية الحديثة. ܟܬܝܒܢ ܚܕ ܦܨܝܐ ܠܕܐܗܐ ܡܠܘܐܐ. ܘܡܢܕܝܢ̈ܐ ܐܚܪ̈ܢܐ ܙܐ ܐܕܝܐ ܝܘܢ ܒܠܝܓܐ ܒܝܗ ܩܐ ܚܕܟܡܐ ܚܒܪ̈ܘܬܐ، ܩܐ ܛܘܦܣܐ ܗܕܝܐ ܒܥܝܚ ܗܘ ܟܬܒܐ ܕܗܘ ܬܪܥܐ ܚܠܝܩܐ، ܬܘܢܝܬܐ، ܬܘܢܝܐ ܝܪܝܟܐ، الرواية ܕܡܝܫܐܝܠ ܠܙܪ ܥܝܙܐ، ܒܥܝܚ ܬܢܚ ܠܗ طبعة ܕܝܗ ܒܐܘܪܚܐ ܕالمركز الثقافي ܓܘ ܕܝܢܐ، ܐܚܘܢܘ̈ܬܢ ܓܘ ܕܝܢܐ. ܐܢܐ ܝܘܢ ܕܝܪܐ ܠنص ܗܘ ܩܕܡܝܐ، ܚܕܟܐ ܒܬ ܥܒܕܢ ܠܗ، ܝܥܢܝ، تراث، ܐܝܢܐ ܒܬ ܡܚܡܢ ܠܗ ܠܫܢܐ ܕܡܝܫܐܝܠ. ܣܒܒ ܪܒܐ ܐܢܢܩܝܬܐ ܝܠܗ ܡܚܡܚ ܠܗ ܫܘܝܐ ܕܠܫܢܢ ܩܕܡ 70 ܫܢ̈ܐ. ܐܝܟܐ ܝܗܘܐ ܠܫܢܢ ܩܕܡ ܗܝ ܥܕܢܐ ܘܗܕܝܐ ܐܝܟܐ ܝܠܗ ܟܠܝܐ. ܣܒܒ ܒܝܕܥܝܐ ܐܢܐ ܠܝܬ ܠܝ ܙܕܩܐ ܕܫܚܠܦܢ ܠܗ ܬܢܝܬܐ ܕܕܐܘܐ ܣܝܘܡܐ. ܐܝܢܐ ܐܝܬ ܠܝ ܙܕܩܐ ܗܝ ܬܢܝܬܐ، ܝܥܢܝ ܗܘ ܚܫܚܬܐ ܕܝܠܗ ܦܪܣܝܬܐ ܩܐ ܛܘܦܣܐ، ܡܬܢ ܠܕܦܢܐ ܕܝܘܚ ܐܕܝܘܡ ܡܦܠܘܚܐ ܠܗ. ܣܒܒ ܐܕܝܘܡ ܠܐ ܝܘܚ ܒܐܡܪܐ ܐܙܕܘܬܐ، ܝܘܚ ܒܐܡܪܐ ܚܐܪܘܬܐ، ܟܠܢ ܡܘܚܕܕܐ ܝܥܢܝ. ܠܐ ܝܘܚ ܒܐܡܪܐ ܨܦܝܝ، ܝܘܚ ܒܐܡܪܐ ܛܒܐ. ܒܝܕܥܝܐ ܝܘܬ، ܠܫܢܢ ܪܒܐ ܚܫܐ ܝܠܗ ܠܩܕܡܐ ܐܢܐ ܫܢ̈ܐ ܐܚܪ̈ܝܐ. ܣܒܒ ܝܠܗ ܓܘܗ ܐܟܪ̈ܐ ܫܦܝܪ̈ܐ، ܐܟܪ̈ܐ ܫܪܝܪ̈ܐ. ܦܠܘܚ ܠܗܘܢ ܩܐ ܠܫܢܢ ܐܢܐ 50 ܫܢ̈ܐ ܐܚܪ̈ܝܐ. ܘܡܢܕܪܫ ܐܝܬ ܠܝ ܚܕܟܡܐ ܚܒܪ̈ܘܬܐ ܛܠܒܝ ܡܢܝ ܩܕ ܟܬܒܢ ܥܘܬܕܐ ܩܐ ܚܕܟܡܐ ܦܠܛ̈ܐ ܘܦܝܘ ܥܒܕܢܗ، ܘܐܡܝܢܐܝܬ ܐܢܐ ܠܝܬ ܠܝ ܥܕܢܐ، ܣܒܒ ܒܠܝܓܐ ܕܡܓܕ ܩܪܝܬܐ ܘܟܬܒܐ. ܘܪܒܐ ܚܕܝܐ ܝܘܢ ܗܕܝܐ ܒܩܘܪܒܐ ܥܕܢܐ ܒܥܝܢ ܬܚܡܢܢ ܝܢ ܒܥܝܢ ܦܠܛܢ ܚܕ ܟܬܒܐ ܪܒܐ ܐܢܢܩܝܐ ܝܠܗ ܒܘܬ ܣܪܓܘܢ ܦܘܠܘܣ، ܣܒܒ ܐܢܐ ܝܘܢ ܡܢ ܥܝܪܩܝ̈ܐ ܡܕܝܠܢ̈ܐ، ܠܐ ܡܢ ܐܬܘܪ̈ܝܐ ܡܕܝܠܢ̈ܐ، ܡܢ ܥܝܪܩܝ̈ܐ ܩܕܡܝ̈ܐ ܕܝܢܐ ܟܬܝܒܐ ܟܬܒܐ ܒܘܬ ܣܪܓܘܢ ܦܘܠܘܣ ܫܢܬ 98. ܘܒܥܝܢ ܐܢ ܟܬܒܝ ܗܕܝܐ ܡܓܡܢܗ ܬܚܘܬ ܫܡܐ ܕܣܪܓܘܢ ܦܘܠܘܣ، ܝܥܢܝ حفيد ܐܢܟܝ ܕܘܢܐ، شاعرة الأكدية الأولى ܕܝܠܗ ܦܠܛܐ. ܘܒܬܪ ܡܢܗ ܐܝܬ ܓܘ ܚܝܠܝ ܥܕܬܐ ܕܡܕܢܚܐ ܒܙܒܢܐ ܕܥܘܬܡܢܝ̈ܐ، ܒܥܝܢ ܐܘܦ ܗܘ ܟܬܒܐ ܦܠܛܢܗ. ܘܡܢܕܝܢ̈ܐ ܐܚܪ̈ܢܐ ܐܝܬ ܠܒܠܝ ܪܒܐ. ܐܝܐ ܒܐܢ ܐܠܝ ܦܪܨܘܦܐܝܬ ܐܚܟܝ، ܐܘܦ ܓܘ ܡܕܒܪܢܘܬܐ ܦܪܝܣܐ ܨܦܝܝ ܟܬܒ̈ܐ. ܓܘ ܕܐܝܐ ܡܢܗܪܬܐ ܕܡܘܢܗܪܐ ܠܘܟ ܩܡ ܩܠܝܠ، ܐܬܐ ܠܗ ܠܪܥܝܢܝ ܚܕ ܡܢܕܝ ܐܚܪܢܐ ܒܘܬ ܠܫܢܐ، ܝܥܢܝ ܐܚܢܝ ܗܡܙܘܡܚ ܒܘܬ ܡܪܕܘܬܐ ܘܐܡܢ̈ܐ ܣܘܪ̈ܝܝܐ، ܡܠܘܐܐ ܝܠܗ ܐܣܝܪܐ ܒܠܫܢܐ ܣܘܪܝܝܐ. ܦܪܨܘܦܐܝܬ ܡܢ ܢܣܝܘܢܝ ܦܫܝܛܐ ܒܐܗܐ ܚܩܠܐ ܚܫܒܢ ܠܫܢܐ ܐܝܬ ܓܘܗ ܬܠܬܐ ܐܕܫ̈ܐ، أنواع، ܠܐ ܬܠܬܐ ܠܫܢ̈ܐ، ܐܕܫ̈ܐ، أنواع. ܠܫܢܐ ܐܡܪܚ ܠܗ ܣܦܪܝܐ ܝܩܘܪܐ ܝܢ ܠܟܣܝܩܘܢܝܐ ܝܢ ܐܡܪܚ ܠܗ ܠܫܢܐ ܥܬܝܩܐ، ܗܘ ܕܦܝܫܐ ܝܠܗ ܡܘܦܠܚܐ ܓܘ ܛܟܣ̈ܐ ܕܥܕܬܐ. ܘܠܫܢܐ ܣܘܕܝܐ ܝܢ ܦܐܫ ܗܘܡܙܡܐ ܓܘ ܒܝܬܐ، ܓܘ ܓܕܐ، ܓܘ ܬܦܩܝܬ̈ܐ ܕܚܘܪ̈ܢܐ ܟܝܢܝܐ. ܐܝܬ ܚܕ ܠܫܢܐ ܐܝ ܚܫܒܢ ܐܘ ܚܕ ܐܕܫܐ ܦܚܠܬܐ، ܕܚܒܫ ܡܐܟܐ ܘܡܐܟܐ ܘܠܐ ܗܘܝ ܓܘܗ ܕܝܗ ܚܫܚܬ̈ܐ ܥܣܩ̈ܐ ܘܠܐ ܓܘܗ ܕܝܗ ܚܫܚܬ̈ܐ ܢܘܟܪ̈ܝܐ، ܝܠܗ ܠܫܢܐ ܣܦܪܝܐ. ܡܨܚ ܐܡܪܚ ܗܘ ܕܗܕܝܐ ܐܚܢܢ ܡܩܪܒܚ ܐܘܐ ܚܘܪܙܐ ܒܗ، ܠܫܢܐ ܕܓܠܝܘܢܘܬܐ، ܠܫܢܐ ܕܡܪܕܘܬܐ، ܠܫܢܐ ܕܦܪܣ ܚܙܘܐ. ܗܕܟ ܝܠܗ ܐܝܐ ܦܪܫܬܐ ܕܐܢܝ ܬܠܬܐ ܠܥܙ̈ܐ ܒܪܥܝܢܐ ܕܡܝܩܪܘܬܘܟ؟ ܐܚܪܢܐ ܓܘ ܟܠܗ ܠܫܢ̈ܐ ܐܝܬ ܬܠܬܐ ܫܘܝ̈ܐ، ܬܠܬܐ مستويات. ܠܫܢܐ ܩܕܡܝܐ ܝܠܗ ܠܫܢܐ ܦܨܝܚܐ، فصيح. ܫܒܘܩ ܫܩܠܚ ܓܘ عربي ܩܐ ܛܘܦܣܐ ܩܕ ܐܢܫ̈ܐ ܒܘܫ ܝܕܥܝ ܠܗ. اللغة القرآنية، ܐܘܐ ܝܠܗ ܚܕ ܫܘܝܐ. ܚܪܬܐ ܐܝܬ المحكيات العربية، ܝܥܢܝ المحكية الكويتية، المحكية التونسية، ܐܢ ܠܫܢ̈ܐ ܐܘ ܕܡܚܟܐ ܓܘ تونس ܠܐ ܦܪܡ الكويتي. ܠܥܙܐ ܐܡܪܚ ܡܢܝ؟ ܠܥܙܐ؟ ܠܐ، المحكيات ܝܢܐ، ܐܘܟܝ، ܫܒܘܩ ܗܘܐ ܠܥܙܐ، ܫܒܘܩ ܗܘܐ ܠܥܙܐ. ܚܪܬܐ ܐܝܬ ܚܕ ܠܫܢܐ ܬܠܝܬܝܐ. ܒܝܠ ܕܐܢܝ محكيات ܕܝܢܐ ܓܘ محكيات ܓܘ ܥܠܘܠܐ، في الأزقة، ܘܒܝܠ ܕܗܝ فصيحة ܕܝܠܗ ܪܒܐ فصيحة. ܐܝܬ ܚܕ ܠܫܢܐ ܐܡܪܝ ܠܗ third language، ܝܢ common language، اللغة المشتركة. ܐܝ ܝܠܗ لغة الأدب، أو لغة العلم، لغة المدرسة، لغة الصحافة، لغة كذا، كذا، كذا. ܓܘ عربية ܐܘ ܕܩܡ ܚܠܩ ܠܗ ܐܘ ܠܫܢܐ ܬܠܝܬܝܐ، ܝܠܗ ܐܚܘܢܘ̈ܬܢ ܡܘܪ̈ܝܢܐ. ܡܥܒܪܐ ܝܢܐ ܦܠܚ ܠܗ ܥܒܕ ܠܗ ܩܐ ܥܪܒܝܐ ܠܫܢܐ ܬܠܝܬܝܐ ܕܝܠܗ ܐܕܝܘܡ ܠܫܢܐ ܕܓܠܝܘܢܪܘܬܐ، ܠܫܢܐ ܕܡܪܕܘܬܐ، ܠܫܢܐ ܕܡܠܦܢܘܬܐ، ܠܫܢܐ ܕܟܠ ܡܢܕܝ. ܣܒܒ ܕܝܗ ܥܪܒܝܐ ܠܐ ܡܚܟܝ ܓܘ TV، ܠܐ ܗܡܙܡܝ ܒܠܥܙܐ كويتي ܝܢ ܒܠܥܙܐ تونسي، ܗܡܙܡܝ ܒܚܕ ܠܫܢܐ ܕܟܠ ܥܪܒܝܐ ܝܕܥ ܠܗ. ܐܘܟܝ. ܐܚܢܢ ܙܐ ܓܘܢ ܗܘܐ ܠܗ. ܐܚܢܢ ܐܝܬܠܢ ܚܕ ܠܫܢܐ ܝܠܗ ܠܫܢܐ ܕܥܕܬܐ، ܠܫܢܐ ܕܓܘܫܡܐ، ܟܠܗ ܥܕܬܬܢ ܝܠܗ ܟܐ ܡܟܪܙܝ ܝܢ ܟܐ ܡܩܕܫܝ ܓܘܗ، ܝܠܗ ܠܫܢܐ ܣܘܪܝܝܐ ܟܠܣܝܟܝܐ، اللغة السريانية الكتابية الفصيحة. ܐܝܬܠܢ ܡܚܟܝܬ̈ܐ، ܐܝܬܠܢ ܠܥܙ̈ܐ، ܐܝܬܠܢ ܣܘܪܬ ܕܐܠܩܘܫ، ܣܘܪܬ ܕܒܓܕܝܕܐ، ܣܘܪܬ ܕܥܢܟܒܐ، ܣܘܪܬ ܕܐܫܝܬܐ، ܐܢܐ ܟܠܗ ܣܘܪܬ ܝܠܗ، ܐܝܢܐ ܥܢܟܒܐ ܘܐܫܝܬܐ ܠܥܙܐ ܝܠܗ، أماكن ܝܠܗ، جغرافيا ܝܠܗ. ܘܟܡܐ ܕجغرافيا ܗܘܝܐ ܪܘܚܬܐ، ܗܘܝܐ ܓܘܪܬܐ، ܟܡܐ ܕܠܥܙ̈ܐ ܦܪܥܝ، لهجات ܗܘܝ ܪܒܐ. ܘܐܝܐ ܒܬ ܚܙܚ ܠܗ ܣܒܒ ܐܚܢܢ ܝܘܚ ܗܘܐ إمبراطورية، ܚܕ ܐܬܪܐ ܪܘܝܚܐ ܝܗܘܐ، ܝܥܢܝ ܐܘܪܗܝ ܐܝܟܐ ܝܗܘܐ ܘܐܘܪܡܝ ܐܝܟܐ ܝܗܘܐ. ܚܕ ܡܢܕܝ ܟܝܢܝܐ ܝܠܗ ܒܬ ܗܘܐ ܦܘܪܫܢܐ ܒܝܠ ܠܥܙܐ ܕܐܘܪܗܝ ܘܒܝܠ ܠܥܙܐ ܕܐܘܪܡܝ. ܐܚܢܢ ܟܣܠܢ، ܐܚܢܢ ܝܘܠܦܢܐܝܬ، ܐܚܢܢ ܟܡܐ ܕܐܬܬ ܡܢ ܕܩܠܬ ܘܡܕܢܚܐ ܕܩܠܬ، ܡܕܢܚܐ ܐܙܠܬ ܠܡܕܢܚܐ، ܟܡܐ ܕܒܚܙܬ ܠܗ ܡܥܒܕܢܘܬܐ ܕܠܫܢܐ ܐܟܕܝܐ ܚܫ ܓܘ ܠܫܢܢ ܗܘܡܙܡܐ، ܝܢ ܡܘܚܟܐ، ܝܢ ܡܨܘܬܐ. بدليل، ܛܘܦܣܐ، ܒܢܝ̈ ܫܩܠܒܐ ܠܐ ܐܡܪܝ ܡܬܐ، ܝܐܡܪܝ ܡܬܐ. ܣܒܒ ܝܠܗ ܡܬܘ ܓܘ ܐܟܕܝܐ. ܗܪ ܗܕܟ ܐܦ ܓܘ ܐܘܪܡܝ ܠܐ ܐܡܪܝ ܡܬܐ، ܟܠܗ ܡܬܐ ܝܠܗ. إذن ܓܘ ܟܘܝܣܢܓܩ ܘܓܘ ܫܩܠܒܐ ܕܝܠܗ ܪܚܩܐ ܡܢ ܕܩܠܬ، ܡܢ ܝܡܝܢܐ ܡܕܢܚܐ ܕܕܩܠܬ، ܗܠܐ ܐܝܬ ܚܫܚܬܐ ܒܐܟܕܝܐ ܝܡܐ. ܐܝܢܐ ܟܡܐ ܕܝܘܬ ܩܘܪܒܐ ܕܡܕܢܚܐ ܕܩܠܬ ܒܨܪܐ ܝܠܗ، ܗܘܝܐ ܝܠܗ تأثير الآرامية. ܓܘ ܐܫܝܬܐ، ܓܘ ܗܟܪܝ ܐܝܬ ܡܬܐ. ܒܨܪܐ ܝܠܗ ܐܟܕܝܐ ܡܥܒܕܢܘܬܐ ܗܘܝܐ ܝܠܗ ܐܪܡܝܐ. ܗܕܟ ܥܒܪܐ ܝܠܗ ܐܦ ܥܝܢ. ܐܬܘܬܐ ܚܠܩܝܬܐ ܥܒܪܐ ܝܠܗ ܓܘ ܠܫܢܢ. ܐܚܢܢ ܠܐ ܡܨܚ ܪܬܡܚ ܠܗ، ܠܐ ܡܨܚ ܐܡܪܚ ܥܝܢܐ، ܗܪ ܐܡܪܚ ܥܝܢܐ. ܗܠ ܗܕܝܐ ܠܐ ܡܨܚ. ܠܐ ܡܨܚ ܐܡܪܚ ܚܝ، ܐܡܪܚ ܚܝ. ܒܥܝܢ ܒܩܪܢ ܗܘܐ ܪܒܝ ܪܘܒܝܢ، ܥܒܪܢ ܓܘ ܕܐܢܝ ܕܝܠܝܬ̈ܐ ܕܠܫܢܐ ܡܘܕܝ ܒܘܬ ܚܝܬ ܘܚܝܬ، ܪܒܐ ܕܘܪܫܐ ܗܘܝ ܒܘܬ ܪܒܐ ܕܘܪܫܐ ܗܘܝ. ܐܚܢܢ ܗܠܒܬ ܚܝܬ ܝܠܗ ܪܒܐ ܥܬܝܩܬܐ، ܣܒܒ ܝܘܚ ܫܩܝܠܐ ܡܢ ܫܘܡܪܝܐ، ܐܢ ܐܬܘܬܐ حلقية ܐܚܢܢ ܠܝܬ ܗܘܐ ܠܢ، ܠܝܬ ܠܢ، ܡܢ ܗܕܟ ܐܚܢܢ ܝܪܩܚ ܡܢ ܚܒܪܐ، ܠܐ ܐܡܪܚ ܫܝܪܐ، ܝܥܢܝ ܠܐ ܐܡܪܚ ܫܗܪܐ، ܗܘ ܝܠܗ ܫܗܪܐ. ܗܘ ܝܠܗ ܣܗܪܐ، ܝܐܡܪܚ ܫܝܪܐ. ܝܐܡܪܚ ܫܝܪܐ، ܚܕܟܡܐ ܡܢܗ. ܣܗܪܐ ܐܡܪܚ ܣܗܪܐ. ܚܕܟܡܐ ܡܢܗ، ܐܝܢܐ ܚܕܟܡܐ ܡܢܗ ܝܐܡܪܝ ܣܗܪܐ. ܝܥܢܝ ܐܝܐ ܗܐ ܝܪܩܚ ܡܢܗ، ܝܥܢܝ ܥܒܕܚ ܠܗ ܙܩܦܐ، ܝܥܢܝ ܥܒܕܚ ܠܗ ܦܬܚܐ، ܝܥܢܝ ܥܒܕܚ ܠܗ ܙܠܡܐ ܦܚܠܬܐ. ܩܕ ܐܪܩܚ ܡܢ ܗܐ، ܣܒܒ ܠܐ ܡܨܚ ܪܬܡܚ ܠܗ ܗܐ، ܗܐ ܝܩܘܪܬܐ ܝܠܗ. ܗܕܟ ܐܦ ܚܝ ܠܐ ܡܨܚ ܐܚܢܢ ܪܬܡܚ ܠܗ، ܪܬܡܚ ܠܗ ܒܚܝܬ، ܘܐܝܐ ظاهرة ܐܟܕܝܐ ܝܠܗ، 100% ܫܩܝܠܐ ܝܠܗ ܡܢ ܫܘܡܪܝܐ، ܘܦܝܫܐ ܝܠܗ ترسبات ܕܝܗ ܓܘ ܠܫܢܐ، ܣܒܒ ܠܫܢܐ ܡܨܘܬܐ ܪܒܐ ܪܒܐ ܒܘܫ ܥܬܝܩܐ ܝܠܗ ܡܢ ܠܫܢܐ ܟܬܝܒܐ. ܣܒܒ ܒܪܢܫܐ ܓܗܐ ܩܕܡܝܬܐ ܗܘܡܙܡ ܠܗ، ܡܨܘܬ ܠܗ، ܡܘܚܟܐ ܠܗ، ܚܪܬܐ ܡܘܫܟܚ ܠܗ ܟܬܒܬܐ. ܒܪܢܫܐ ܩܕܡܝܐ ܝܒܪܐ ܓܘ ܒܝܬܐ، ܝܠܦ ܠܫܢܐ ܕܗܡܙܡܬܐ، ܠܫܢܐ ܕܡܨܘܬܬܐ، ܠܫܢܐ ܕܡܚܟܝܬܐ، ܝܠܦ ܠܗ ܡܢ ܒܒܗ ܘܝܡܗ. ܚܪܝܐ ܐܙܠ ܡܕܪܫܬܐ. ܠܐ ܒܠ ܚܕܟܡܐ ܐܢܫ̈ܐ ܝܕܥܝ ܗܡܙܡܝ، ܐܝܢܐ ܠܐ ܐܙܠܝ ܡܕܪܫܬܐ. ܠܐ ܝܕܥܝ ܟܬܒܝ، ܠܐ ܝܕܥܝ ܩܪܝ، ܐܝܢܐ ܝܕܥܝ ܗܡܙܡܝ. ܩܐ ܒܘܬ ܗܕܟ ܠܫܢܢ ܡܨܘܬܐ، ܐܘ ܡܘܚܟܐ، ܐܘ ܗܘܡܙܡܐ، ܐܘ ܡܠܝܠܐ، ܝܠܗ ܪܒܐ ܒܘܫ ܥܬܝܩܐ ܡܢ ܠܫܢܢ ܟܬܝܒܐ. ܩܐ ܒܘܬ ܗܕܟ ܐܢܐ ܒܐܡܪܐ ܝܘܢ ܣܘܪܬ ܪܒܐ ܪܒܐ ܒܘܫ ܥܬܝܩܬܐ ܝܠܗ ܡܢ ܠܫܢܐ ܕܓܘܫܡܐ، ܠܫܢܐ ܥܬܝܩܐ. ܐܦܢ ܬܪܬܢ ܐܝܬܠܗ ܚܕ ܝܡܐ، ܐܝܐ ܟܠܢ ܝܕܥܚ ܠܗ. ܠܐ ܒܠ ܠܫܢܢ ܘܠܫܢܐ ܥܒܪܝܐ ܘܠܫܢܐ ܥܪܒܝܐ ܐܝܬܠܗ ܚܕ ܝܡܐ. ܣܒܒ ܚܕ ܐܢܫܐ ܕܝܠܗ ܦܠܝܚܐ ܓܘ ܠܫܢܐ، ܠܐ ܦܪܫ ܓܘ ܪܬܡܐ، ܓܘ phonetic system، ܒܝܠ ܫܠܘܡ، ܫܠܡܐ ܘسلام. ܠܝܬ ܗܘܐ ܦܘܪܫܘܢܝܐ. ܝܥܢܝ ܐܢ ܚܕ ܝܦܢܝܐ ܫܡܥ ܠܘܟ ܐܢܬ ܒܐܡܪܐ ܫܡܫܐ، ܝܢ ܫܡܫ، ܝܢ شمس، ܬܐܡܪ ܐܢܬ ܚܕ ܠܫܢܐ ܡܚܟܘܝܐ. ܚܕ ܝܡܐ ܐܝܬܠܢ، ܚܕ جذور ܐܝܬܠܗ ܐܘ ܠܫܢܐ. ܩܐ ܒܘܬ ܗܕܟ ܠܫܢܐ ܝܠܗ ܫܘܝܐ، ܡܢ ܗܕܟ ܓܘ ܥܪܒܝ ܡܨܬ ܐܡܪܬ ܚܕ ܫܘܝܐ ܝܠܗ، ܝܥܢܝ جاء الرجل مع قريناته وأنجاله وكريماته، ܐܘ ܚܕ مستوى ܝܠܗ. ܡܨܬ ܐܡܪܬ جاء الرجل مع زوجاته وأولاده وبناته. ܒܠܫܢܐ ܥܪܒܝܐ ܪܒܝ ܐܝܟ ܐܡܪܚ معلقات ܘܐܝܟ ܩܐ ܛܘܦܣܐ، ܡܘܫܚܬܐ ܕܢܙܪ ܩܒܢܝ. ܗܐ، ܝܥܢܝ ܐܝܬ ܦܘܪܫܘܢܝܐ، ܝܥܢܝ. ܐܝܬ ܦܘܪܫܘܢܝܐ ܗܠܒܬ ܐܚܪܢܐ ܐܝ ܐܘܦ ܙܒܢܐ ܠܐ ܡܢܫܬ، ܐܘܦ ܙܒܢܐ ܛܒܘܪܐ، ܝܥܢܝ ܐܘܦ ܙܒܢܐ ܛܒܪܐ ܗܘܝܐ ܝܠܗ ܓܘ ܠܫܢܐ. ܐܚܢܢ ܕܝ ܪܒܐ ܛܒܪܐ ܐܝܬ ܓܘ ܠܫܢܐ ܗܘܝܐ. ܣܒܒ ܠܫܢܐ ܐܚܢܢ ܡܕܡܚ ܠܗ، ܠܫܢܐ ܡܐܟ ܝܠܐ ܙܥܘܪܐ ܝܠܗ، ܐܝ ܓܪܘܣ. ܐܝܬ ܡܬܠ̈ܐ، ܐܝܬ أمثال، ܝܢ ܐܝܬ ܡܠ̈ܐ ܐܝ ܡܝܬܝ، ܐܝܬ ܡܠ̈ܐ ܚܕܬ̈ܐ ܐܝ ܒܪܝ. ܗܕܟܐ ܝܠܗ ܠܫܢܐ، ܟܠ ܠܫܢܐ ܕܥܠܡܐ. ܐܝܬ ܕܝܗ ܒܚܙܝ ܓܘ قاموس ܐܘܓܝܢ ܡܢܘ ܝܠܗ ܟܬܝܒܐ فلان فعل، كلدانية قديمة، ܝܢ ܡܡܬ، ܝܢ ܡܬܐ. من الاستعمال ܝܥܢܝ. ܠܐ ܝܠܗ ܦܝܫܐ ܡܘܦܠܚܐ. ܩܐ ܒܘܬ ܗܕܟ ܐܕܝܐ ܐܢܐ ܚܫܒܢ ܡܐܟܐ ܠ50 ܫܢ̈ܐ ܐܚܪ̈ܢܐ، ܪܒܐ ܡܢ ܚܫܚܬܐ ܕܙܪܥܘܬܐ ܕܝܗܘܐ ܓܘ ܡܪܕܘܬܢ، ܡܐܟ ܡܫܝܪܐ، ܡܐܟ ܠܐ ܡܓܠܐ، ܐܢܐ ܟܠܗ ܒܬ ܛܠܩܝ. ܣܒܒ ܠܐ ܡܦܠܚܬ ܠܗ. ܠܫܢܐ، ܗܝ ܚܒܪܐ، ܗܘ ܚܒܪܐ ܕܠܐ ܡܦܠܚܬ ܠܗ، ܒܬ ܡܐܬ. ܐܡܝܢ. ܗܕܟܐ ܠܫܢܐ. دكتور روبن، ܡܢ ܕܐܘܐ ܣܘܕܐ ܒܣܝܡܐ ܕܐܢܝ دقيقة ܩܠܝܠܐ ܕܥܒܪܘܢ، ܒܚܙܝܐ ܝܘܚ ܟܡܐ ܠܫܢܐ ܣܘܪܝܝܐ ܝܠܗ ܥܬܝܪܐ ܘܝܠܗ ܪܘܝܚܐ ܘܝܠܗ ܬܫܥܝܬܢܝܐ ܒܣܝܡܐ. ܡܢܕܪܫ ܐܢ ܕܥܪܚ ܠܫܘܬܐܣ̈ܐ ܕܝܢܐ ܒܠܫܢܐ ܣܘܪܝܝܐ، ܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܘܐܡܢ̈ܐ ܣܘܪܝܝܐ، ܐܝܬܠܢ ܫܘܬܐܣ̈ܐ ܐܚܪ̈ܢܐ ܐܢ ܥܠ ܫܘܝܐ ܕܐܩܠܝܡܐ ܕܟܘܪܕܣܬܢ ܝܢ ܓܘ ܒܓܕܕ ܥܠ ܫܘܝܐ ܕܥܝܪܩ ܟܠܗ، ܡܕܒܪܢܘܬܐ ܓܘܢܝܬܐ ܕܡܠܦܢܘܬܐ ܣܘܪܝܝܬܐ، ܐܝܐ ܡܢܬܐ ܕܠܫܢܐ ܣܘܪܝܝܐ. ܓܘ ܒܓܕܕ ܐܝܬܢ ܡܕܒܪܢܘܬܐ ܓܘܢܝܬܐ ܕܕܪܫܬܐ ܣܘܪܝܝܬܐ، ܘܐܝܬܢ ܦܥܘܐ ܕܠܫܢ̈ܐ ܓܘ ܟܠܢܝܬܐ ܕܠܫܢ̈ܐ ܠܐ ܚܫܒܢ ܓܘ ܒܓܕܕ، ܓܘ ܒܝܬ ܨܘܒܐ ܕܒܓܕܕ. ܐܪܐ، ܐܢܝ ܫܘܬܐܣ̈ܐ ܝܢܐ ܡܠܝܢ̈ܐ ܩܐ ܚܡܝܬܐ، ܩܐ ܛܘܪܢܬܐ، ܩܐ ܢܛܪܬܐ، ܩܐ ܡܦܠܚܬܐ ܕܠܫܢܢ؟ ܦܥܘܐ ܩܕܡܝܐ ܝܠܗ ܫܘܐܠܐ. ܦܥܘܐ ܕܬܪܝ، ܡܝܩܪܘܬܘܟ ܩܡ ܡܕܟܪܬ ܠܝ ܒܫܘܪܝܐ ܕܐܡܝܪܘܟ ܡܓܠܕܐ ܠܟ ܬܦܝܩܐ ܒܚܕܕܐ، ܩܡ 20 ܫܢ̈ܐ ܝܢ ܚܕܟܡܐ ܒܘܫ ܙܘܕܐ ܦܬܚܪܬ ܗܪ ܐܝܐ ܬܘܬܝܬܘܟ ܗܘܐ ܠܗ ܡܚܕܕܐ ܓܘ ܣܝܥܬܐ ܕܠܫܢܐ ܣܘܪܝܝܐ، هيئة اللغة السريانية، ܟܢܘܫܝܐ ܝܘܠܦܢܝܐ ܥܝܪܩܝܐ، المجمع العلمي العراقي، ܓܘ ܒܓܕܕ. ܐܝܬ ܗܘܐ ܡܝܩܪܐ ܪܒܝ ܒܢܝܡܝܢ ܚܕܕ، ܡܝܩܪܐ دكتور يوسف قوزي، ܡܝܩܪܐ دكتور بشير ܛܘܪܝܐ، ܡܝܩܪܐ ܥܡܢܘܐܝܠ ܫܟܘܢܐ، ܡܝܩܪܐ ܢܝܣܢ ܡܪܘܓܐ، ܫܠܡܢ ܘܐܝܩܪܢ ܩܐ ܟܠܗ ܨܚܝ ܝܢܐ، ܐܠܗܐ ܝܗܒܠܗܘܢ ܛܒܬܐ ܘܒܣܝܡܘܬܐ. ܐܚܢܢ ܐܕܝܘܡ ܝܘܡܐ ܟܡܐ ܐܝܬܠܢ ܣܢܝܩܘܬܐ ܩܐ ܬܢܝܬܐ ܕܫܬܐܣܬܐ ܕܗܕܟܐ ܟܢܘܫܝܐ ܕܠܫܢܐ ܣܘܪܝܝܐ؟ ܐܡܝܢܐܝܬ، ܝܥܢܝ ܣܢܝܩܘܬܐ ܐܝܬ ܩܐ ܫܘܬܐܣ̈ܐ ܕܦܠܚܝ ܓܘ ܠܫܢܐ ܘܓܘ ܡܪܕܘܬܐ. ܐܚܟܝ ܒܘܩܪܐ ܝܠܗ ܐܕܝܘܡ، ܡܢܝ ܒܬ ܦܠܚ ܓܘ ܕܐܢܝ ܫܘܬܐܣ̈ܐ؟ ܟܡܐ ܐܝܬܠܢ ܡܨܝܬܐ ܐܟܕܝܡܝܬܐ، ܝܘܠܦܢܝܬܐ، ܕܡܨܝ ܐܘܐ ܝܘܩܪܐ ܛܥܢܝ ܠܗ. ܝܘܩܪܐ ܗܘܐ ܫܪܝܪܐ ܓܘ ܛܥܢܬܐ، ܠܐ ܗܘܐ ܢܝܫܐ ܐܚܪܢܐ ܓܘܗ. ܐܢܐ ܚܫܒܢ ܡܢܝܢܐ ܕܡܘܪܕܢܢ ܒܨܝܪܐ ܝܠܗ ܓܘ ܕܐܘܐ ܚܩܠܐ، ܡܢܝܢܐ ܕܐܟܪܢ ܓܘ ܚܩܠܐ ܕܠܫܢܐ ܘܣܦܪܝܘܬܐ ܒܨܝܪܬܐ ܝܠܗ ܥܡ ܚܘܠ، ܫܡܚ ܪܒܐ. ܐܝܢܐ ܣܢܝܩܘܬܐ ܐܝܬ، ܘܐܚܢܢ ܐܢܐ ܫܘܬܐܣ̈ܐ ܡܘܕܟܪܝ ܠܘܟ، ܐܢܐ ܗܪ ܐܝܬ ܚܕܟܡܐ، ܐܝܬ ܓܗܬ̈ܐ ܬܦܩܚ ܡܚܕܕܐ، ܐܝܬ ܚܕ ܥܘܕܪܢܐ ܦܫܝܛܐ ܡܚܕܕܐ، ܐܝܢܐ ܠܐ ܡܛܐ، ܠܐ ܪܝܡ ܠܕܗܘ ܫܘܝܐ ܕܐܚܢܢ ܒܥܝܚ ܠܗ، ܩܕ ܠܫܢܢ ܒܘܫ ܐܙܠ ܠܩܕܡܐ. ܐܝܢܐ ܗܘ ܡܢܕܝ ܕܡܪܚܛ ܠܗ ܠܫܢܢ ܠܩܕܡܐ، ܗܘ ܡܢܕܝ ܕܡܛܘܪ ܠܗ ܠܫܢܢ ܠܩܕܡܐ، ܠܐ ܝܠܗ ܫܘܬܐܣ̈ܐ ܒܠܚܘܕ. ܝܠܗ ܒܝܬܐ. ܓܗܐ ܩܕܡܝܬܐ ܝܠܗ ܒܝܬܐ ܦܪܨܘܦܝܐ، ܝܠܗ ܒܝܬܐ، ܝܠܗ عائلة. ܐܘܐ ܠܫܢܢ ܐܢ ܒܥܝܚ ܡܚܡܚ ܠܗ، ܓܪܓ ܗܡܙܡܚ ܐܒܗ ܝܘܡܐܝܬ ܓܘ ܒܝܬܢ. ܫܒܘܩ ܗܡܙܡܚ ܓܘ ܓܕܐ ܐܢܓܠܝܣ، ܟܘܪܕܝ، ܥܪܒܝ، ܡܘܕܝ ܝܠܗ ܓܕܐ، ܡܘܕܝ ܝܠܗ ܫܘܠܐ. ܐܝܢܐ ܓܘ ܒܝܬܐ، ܘܠܐ ܕܗܡܙܡܚ ܠܫܢܐ ܕܝܡܐ، ܩܕ ܡܚܡܚ ܠܗ ܣܘܪܬ. ܐܢܐ ܚܙܝܐ ܠܝ ܓܘ ܐܪܡܝܢܝܐ، ܐܝܬܠܢ ܡܬܘܬ̈ܐ، ܟܕ ܐܝܬܠܘܟ ܡܬܐ، ܐܝܬܠܘܟ ܫܪܫܐ، ܠܫܢܘܟ ܠܐ ܬܠܩ. ܗܠܐ ܐܢܝ ܐܬܘܪ̈ܝܐ ܕܝܢܐ ܥܪܝܩܐ ܡܢ ܐܘܪܡܝ ܫܢܬ 1828، ܘܫܘܬܐܣܐ ܡܬܘܬ̈ܐ ܓܘ ܐܪܡܝܢܝܐ، ܗܠܐ ܠܫܢܝܗܝ ܝܡܝܐ ܣܘܕܝܐ ܕܟܠ ܝܘܡ ܝܠܗ ܣܘܪܬ. ܐܘܐ ܠܐ ܬܠܩ. ܐܝܢܐ ܒܫܡܐ ܕܐܡܪܚ، ܐܝܡܢ ܕܠܐ ܝܠܗ ܗܘܝܐ ܠܢ ܡܬܐ، ܠܐ ܝܠܗ ܗܘܝܐ ܠܢ ܫܪܫܐ، ܠܐ ܝܠܗ ܒܝܬܘܬܐ، ܠܐ ܝܠܗ ܡܣܘܝܐ ܒܠܐ، ܗܘܠܗ ܬܠܩܐ ܠܫܢܐ. ܐܝܐ ܒܚܙܬ ܠܗ ܓܘ ܝܘܪܘܦ، ܒܚܙܬ ܠܗ ܓܘ ܐܡܪܝܟܐ، ܘܐܢܐ ܬܡܐ ܪܒܐ ܓܗ̈ܐ ܡܟܪܘܙܢ ܐܡܪܢ، ܗܘ ܡܢܕܝ ܒܘܫ ܐܢܢܩܝܐ ܩܐ ܠܢ ܝܠܗ ܡܪܡܚ ܚܕ slogan، ܡܪܡܚ ܚܕ ܐܬܐ، ܚܕ شعار، ܝܠܗ ܗܡܙܡ ܒܠܫܢܐ ܕܝܡܐ ܓܘ ܒܝܬܐ، ܘܗܡܙܡ ܒܠܫܢܐ ܕܐܬܪܐ ܓܘ ܓܕܐ، ܓܘ ܫܘܠܐ. ܐܝܢ ܗܘ ܕܐܟܠܗ ܠܫܢܐ ܒܬ ܐܙܠ ܠܩܕܡܐ. ܣܒܒ ܐܢܬ ܒܚܙܝܐ ܝܘܬ ܐܢܝ ܣܘܪ̈ܝܐ ܕܐܝܬ ܗܘܐ ܠܢ ܓܘ ܡܘܨܠ، ܐܢܝ ܩܡ ܠܗܘܢ ܗܡܙܘܡܐ ܒܥܪܒܝ، ܠܫܢܐ ܕܝܡܐ ܬܠܝܩ ܠܗ. ܡܘܪܝ ܝܢܐ ܗܠ ܕܪܐ 18 ܗܡܙܡܝ ܗܘܘ ܒܠܫܢܐ ܣܘܪܝܝܐ. ܐܝܡܢ ܕܡܘܪܝ ܝܢܐ ܥܒܕ ܠܗܘܢ تبني اللغة العربية منذ القرن 18. ܟܕ ܐܢܝ ܐܕܝܘܡ ܝܘܡܐ ܝܢܐ ܚܕ ܣܗܡܐ ܡܢ ܥܡܐ ܠܒܢܢܝܐ، ܠܒܢܢܝܐ. ܝܥܢܝ ܠܫܢܐ ܩܡ ܬܠܩܝ ܠܗ ܠܫܢܐ ܕܝܡܐ، ܐܘܡܬܐ ܩܡ ܬܠܩܝ ܠܗ. ܦܝܫ ܠܗܘܢ ܥܪܒܝܐ، ܣܒܒ ܐܝܓܗ ܕܩܝܡܬ ܗܡܙܡܬ ܥܪܒܝ، ܡܐܟ ܐܚܢܢ ܗܕܝܐ ܐܚܢܢ ܠܐܟܐ ܓܘ ܐܬܪܐ. ܐܢ ܡܐܟܐ 50 ܫܢ̈ܐ ܗܡܙܡܚ ܟܘܪܕܝ، ܦܝܫܚ ܩܘܪܕܝܐ. ܡܘܕܝ ܝܠܗ ܗܘ ܢܘܩܙܐ ܕܩܘܪܕܝܐ ܕܒܩܝ ܠܗ ܓܘ ܕܣܢܝ̈ܐ، ܐܡܪܝ ܕܣܢܝ̈ܐ ܐܝܙܕܝܢ ܝܢܐ ܩܘܪܕܝܐ؟ ܠܫܢܐ. ܠܫܢܐ. ܩܐ ܒܘܬ ܗܕܟ ܡܘܪܝ ܝܢܐ، ܐܝܓܗ ܕܥܒܕ ܠܗ تبني اللغة العربية، ܦܝܫ ܠܗ ܥܪܒܝܐ. ܗܕܝܐ ܐܝܬ ܚܕ ܙܘܥܐ ܓܘ ܡܘܪܝ ܝܢܐ ܗܘܠܗ ܕܝܪܐ ܠܠܫܢܐ ܣܘܪܝܝܐ. ܣܒܒ ܪܫ ܠܗܝ 200 ܫܢ̈ܐ ܡܢ تبني ܠܫܢܐ ܥܪܒܝܐ، ܥܪܒܝܘܬܐ ܩܡ ܠܗ ܡܚܝܐ ܠܓܪܡܐ ܕܡܫܝܚܝܘܬܐ. ܘܐܦ ܡܠܘܐܐ ܐܣܝܪܐ ܝܠܗ ܒܐܝܬܘܬܐ ܘܫܪܫܝܘܬܐ. ܩܡ ܡܚܝܐ ܐܠܗ، ܩܐ ܒܘܬ ܗܕܟ ܩܡ ܠܐ ܙܕܥܝܐ ܠܡܫܝܚܝܘܬܗ ܒܐܘܪܚܐ ܕܠܫܢܐ، ܣܒܒ ܠܐ تبني لغة، ܩܡ ܫܒܩܝ ܠܫܢܐ ܕܝܡܐ. ܣܘܪܝܢܝܐ ܩܡ ܫܒܩܝ ܠܗ، ܗܕܝܐ ܐܝܬ ܪܒܐ ܙܘܥ̈ܐ ܘܪܒܐ ܫܘܬܐܣ̈ܐ ܡܪܕܘܬܢܝ̈ܐ ܒܥܝ ܕܥܪܝ ܠܫܢܐ ܣܘܪܝܝܐ، ܘܚܕ ܡܢܕܝ ܪܒܐ ܫܦܝܪܐ ܝܠܗ، ܝܘܬ ܥܠܝܡ̈ܐ ܪܒܐ ܪܒܐ ܫܪܝܪ̈ܐ ܘܪܒܐ ܐܝܬ ܠܗ ܠܒܐ ܚܝܠܢܐ ܩܐ ܠܫܢܐ ܘܗܡܙܘܡܐ ܝܢܐ ܒܠܫܢܐ، ܗܠܒܬ ܡܥܪܒܘܝܐ، ܐܝ ܙܝܢܐ ܠܐ ܥܒܕܐ، ܗܪ ܗܘ ܠܫܢܐ ܝܠܗ، ܟܠ ܡܢܕܝ ܝܠܗ. ܘܚܪܬܐ اللهجة اللبنانية، اللهجة اللبنانية ܪܫܐ ܕܐܒܐ ܝܠܗ لهجة سريانية معربة. ܘܕܝܠܗ ܥܒܝܕܐ ܠܥܪܒܝܐ ܝܠܗ ܡܥܒܪܐ ܝܢܐ. ܣܒܒ ܥܪܒܝܐ ܕܠܒܢܢ، ܝܥܢܝ اللهجة اللبنانية، ܗܠ ܐܕܝܘܡ ܐܡܪܝ ܟܬܘܒ، ܫܩܘܠ. ܝܥܢܝ فعل أمر ܝܠܗ ܫܩܘܠ ܘܟܬܘܒ. ܠܐ ܝܠܗ افعل واكتب. ܩܐ ܒܘܬ ܗܕܟ ܐܝܬ ܗܘܐ ܚܕ توجه ܩܕ ܓܘ ܡܥܒܪܐ ܝܢܐ ܠܫܢܐ ܟܬܝܒܐ، المدون، ܗܘܐ اللهجة اللبنانية. ܘܐܝܐ بقيادة سعيد عقل، ܝܥܢܝ ܠܐ ܒܥܝ ܗܘܐ ܟܬܒܝ ܒܗܘ ܠܫܢܐ ܕܥܪܒܝ، ܣܒܒ ܠܫܢܐ ܕܥܪܒܝ بداية ܠܫܢܐ ܩܘܪܐܢܝܐ ܝܠܗ. ܐܢܝ ܒܥܝ ܗܘܐ ܪܚܩܝ ܗܘܐ ܡܢܗ، ܗܡܙܡܝ ܗܘܐ ܒܠܥܙܐ، ܟܬܒܝ ܗܘܐ ܒܠܥܙܐ ܠܒܢܢܝܐ، ܣܒܒ ܐܝܟ ܕܐܡܪܝ music ܕܠܥܙܐ ܠܒܢܢܝܐ ܝܠܗ ܣܘܪܝܢܝ. ܪܒܐ ܨܦܝܝ. ܪܒܝ، ܗܕܝܐ ܓܘ ܐܡܪܚ ܡܢܬܐ ܩܕܡܝܬܐ ܕܐܗܐ ܚܠܩܬܐ، ܡܘܢܗܪܢ ܒܘܬ ܪܒܐ ܕܝܠܝܬ̈ܐ، ܝܥܢܝ ܚܕ ܣܗܡܐ ܡܢܗ ܝܗܘܐ ܡܕܒܪܢܝܐ، ܚܕ ܣܗܡܐ ܡܢܗ ܝܗܘܐ ܒܘܬ ܠܫܢܐ ܘܒܘܬ ܫܘܬܐܣ̈ܐ ܕܝܗ. ܬܚܡܘܢܢ ܡܢܬܐ ܕܬܪܝ ܒܗܘܝܐ ܚܕܟܡܐ ܒܘܩܪ̈ܐ ܘܚܕܟܡܐ ܣܘܘܕ̈ܐ ܪܢܝܝ̈ܐ ܐܡܪܚ ܒܘܬ ܪܥܝܢܐ. ܐܚܟܝ ܒܬܪ ܚܕ ܡܢܝܚܬܐ ܟܪܝܬܐ ܐܢ ܝܗܒܬ ܠܗ ܡܣܣܐ. ܚܙܝܢ̈ܢ ܡܝܩܪ̈ܐ، ܦܐܘܚ ܥܡ ܚܕ ܦܨܘܠܐ ܟܪܝܐ ܠܡܬܚܐ ܕܪܦܦܐ ܘܒܬܪ ܗܕܟ ܒܬ ܕܥܪܚ ܥܡܘܟܘܢ. ܡܢܕܪܫ ܒܕ ܕܥܪܚ ܥܡܘܟܘܢ ܚܙܝܢ̈ܢ ܚܒܝܒ̈ܐ، ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ، ܘܐܪܚܢ ܡܝܩܪܐ ܕܟܬܘܪ ܪܘܒܝܢ ܒܫܡܘܐܝܠ، ܡܕܒܪܢܐ ܓܘܢܝܐ ܕܡܪܕܘܬܐ ܘܐܡܢ̈ܐ ܣܘܪ̈ܝܝܐ. ܪܒܝ ܪܘܒܝܢ، ܣܘܘܕܢ ܝܠܗ ܚܒܝܛܐ ܒܝܢ ܢܘܩܙ̈ܐ ܡܕܒܪܢܝ̈ܐ ܘܒܝܢ ܢܘܩܙ̈ܐ ܐܣܝܪ̈ܐ ܒܠܫܢܐ، ܣܒܒ ܠܫܢܐ ܝܠܗ ܫܪܫܐ ܕܐܢܝ ܫܘܬܐܣ̈ܐ ܕܡܠܘܠܚ ܝܢ ܡܚܟܘܝܚ ܗܡܙܡܚ ܒܘܬ ܕܝܗܝ. ܣܦܪ̈ܐ، ܟܬܘܒ̈ܐ، ܡܘܪܕܢ̈ܐ ܕܟܬܒܝ ܒܠܫܢܐ ܣܘܪܝܝܐ ܘܦܪܣܝ ܐܝܐ ܟܬܒܬܐ ܕܝܗܝ، ܐܢ ܗܘܝܐ ܛܪܦܝܬܐ، ܐܢ ܗܘܝܐ ܓܘ ܦܪܣ ܚܙܘܐ، ܐܪܐ ܗܠ ܡܛܝܐ ܝܠܗ ܩܐ ܟܢܫܐ؟ ܐܢ ܝܠܗ ܡܛܝܐ ܡܛܘ ܡܫܦܪ، ܐܢ ܠܐ ܝܠܗ ܡܛܝܐ، ܬܚܡܢܬܐ ܠܐ ܝܠܗ ܡܛܝܐ، ܪܥܝܢܐ ܠܐ ܝܠܗ ܡܛܝܐ، ܡܛܠܒܐ، ܒܥܘܬܐ، ܐܝܟܐ ܝܠܗ ܩܛܪܐ؟ ܓܒܐ ܕܟܬܘܒܐ ܒܓܢܗ ܟܐ ܡܘܪܕܢܐ ܟܐ ܣܦܪܐ، ܝܢ ܓܒܐ ܕܡܩܒܠܢ̈ܐ، ܐܢܝ ܕܠܐ ܝܢܐ ܡܚܘܒܐ إنه ܕܫܩܠܝ ܚܕ ܝܘܬܪܢܐ ܡܢ ܕܐܢܝ ܟܬܝܒ̈ܬܐ؟ ܐܢܐ ܚܫܒܢ ܗܘ ܒܘܩܪܐ ܪܒܐ ܐܢܢܩܝܐ ܝܠܗ، ܘܓܪܓ ܕܪܫܚ ܠܗ ܘܡܗܓܚ ܠܗ ܒܚܕ ܡܘܚܐ ܦܬܝܚܐ، ܩܕ ܡܨܚ ܡܬܚ ܚܕܟܡܐ ܛܘܦܣ̈ܐ ܫܦܝܪ̈ܐ ܩܕ ܐܙܠ ܠܩܕܡܐ ܗܘ ܡܢܕܝ ܕܝܠܗ ܓܘ ܪܥܝܢܢ. ܐܚܢܢ ܐܢܐ ܫܢ̈ܐ ܐܚܪ̈ܝܐ ܦܪܝܫܐܝܬ ܓܘ ܐܩܠܝܡܐ ܝܠܦ ܠܢ ܚܕ ܥܝܕܐ ܠܐ ܫܦܝܪܐ، ܝܠܗ ܝܗܒܚ ܟܬܒ̈ܢ ܝܢ ܣܝܡܬ̈ܢ ܝܢ ܦܪ̈ܣܝܬܢ ܝܗܒܚ ܠܗܘܢ ܩܐ ܐܢܫ̈ܐ مجان، بلاش. ܐܢܐ ܚܫܒܢ ܐܘܐ ܓܘܢܚܐ ܝܠܗ. ܐܝܡܢ ܕܝܗܒܬ ܠܗ ܟܬܒܐ ܩܐ ܚܕ ܦܪܨܘܦܐ مجان، ܠܐ ܗܘܐ ܙܒܝܢܐ، ܠܐ ܗܘܐ ܨܪܝܦܐ، ܠܐ ܗܘܐ ܨܪܝܦܐ ܒ1 ܕܘܠܪ ܐܠܗ، ܐܘܢ ܟܬܒܘܟ ܠܐ ܩܪܝ ܠܗ، ܬܘܢܝܬܘܟ ܠܐ ܩܪܝ ܠܗ، ܡܫܘܚܬܘܟ ܠܐ ܩܪܝ ܠܗ. ܝܢ ܝܠܗ إذلال ܩܐ ܕܗܘ ܟܬܒܐ ܐܝܡܢ ܗܘ ܕܝܗܒ ܠܗ بلاش ܩܐ ܐܚܪ̈ܢܐ. ܐܝܡܢ ܕܡܬܬ ܚܕ ܛܝܡܐ ܐܠܗ، ܐܦܢ ܛܝܡܐ ܗܘܐ ܒܨܘܪܐ، ܗܘ ܕܝܗܒ ܠܗ ܚܕ ܛܝܡܢܘܬܐ، ܕܥܒܕܐ ܚܕ تقييم ܩܐ ܕܗܘ ܟܬܒܐ. ܐܚܢܢ ܢܦܝܠܐ ܝܘܚ ܓܘ ܕܗܘ ܓܠܛܐ، ܘܗܕܝܐ ܒܚܫܒܢ ܠܝܬ ܠܢ ܦܝܫܐ ܥܕܢܐ ܩܕ ܡܨܚ ܥܒܕܚ ܠܗ علاج ܗܘ ܡܢܕܝ. ܐܝܢܐ ܐܕܝܘܡ ܐܢܐ ܚܙܝܐ ܝܘܢ ܩܕ ܣܦܪܝܘܬܢ ܝܢ ܡܪܕܘܬܢ ܐܝ ܕܝܘܚ ܛܒܥܐ ܠܗ ܠܘܪܩܐ ܠܐ ܝܠܗ ܡܛܝܐ ܒܗܣܢܝܘܬܐ، ܒܦܫܝܩܘܬܐ. ܩܐ ܒܘܬ ܗܕܟ ܓܪܓ ܡܬܚܡܢܚ ܐܚܢܢ ܙܐ ܒܚܕܟܡܐ ܫܒܝܠ̈ܐ ܐܚܪ̈ܢܐ، ܡܐܢ̈ܐ ܐܚܪ̈ܢܐ، ܝܥܢܝ وسائل ܐܚܪ̈ܢܐ ܩܕ ܡܨܚ ܡܛܚ ܠܕܗܘ ܩܪܘܝܐ ܕܝܕܥ ܠܫܢܐ. ܣܒܒ ܐܚܢܢ ܠܐ ܡܢܫܬ، ܐܚܢܢ ܕܝܘܚ ܟܬܒܐ ܒܠܫܢܢ، ܐܚܢܢ ܪܒܐ ܝܘܚ ܠܐ ܝܘܚ ܓܕܢ̈ܐ، ܝܘܚ ܒܘܫ ܓܕܢ̈ܐ، ܝܘܚ ܪܒܐ ܪܒܐ، ܝܥܢܝ ܠܝܬ ܠܢ ܫܘܦܐ ܪܒܐ ܓܘ عالم الكتابة، ܣܒܒ ܩܪܘܝܢ ܚܕܟܐ ܝܠܗ. ܗܘܝܐ ܨܝܦܐ ܒܘܬ ܠܫܢܢ ܒܨܘܪܐ ܝܠܗ. ܩܐ ܒܘܬ ܗܕܟ ܐܢܐ ܦܪܨܘܦܐܝܬ، ܘܥܒܝܕܐ ܠܝ ܚܕܟܡܐ ܡܢ ܬܘܢܝ̈ܐ ܟܪ̈ܝܐ ܩܡ ܬܪܓܡܢ ܠܥܪܒܝ، ܘܩܡ ܝܗܒܢ ܩܐ ܚܕܟܡܐ ܚܒܪ̈ܘܬܝ ܩܡ ܩܪܝ ܠܗܘܢ. ܪܒܐ ܚܙܐ ܠܝ ܐܝܬ ܚܕ ܡܬܦܥܠܢܘܬܐ ܒܝܠ ܕܐܢܝ ܦܪ̈ܨܘܦܐ ܕܩܡ ܝܗܒܢ ܗܘ نص العربي المترجم، ܒܝܠ ܕܗܘ ܡܢܕܝ ܕܐܢܐ ܒܥܝܢ ܡܛܐ. ܩܐ ܒܘܬ ܗܕܟ ܐܢܐ ܕܝ ܬܚܡܘܢܐ ܦܪܨܘܦܐܝܬ ܐܢܐ ܡܪܢ، ܐܢܐ ܚܕܟܡܐ ܡܢ ܬܘܢܝ̈ܐ ܒܬ ܩܪܢ ܠܗܘܢ ܠܫܢܝ، ܣܒܒ ܪܒܐ ܐܢܫ̈ܐ ܠܐ ܡܨܝ ܩܪܝ ܣܘܪܬ، ܐܝܢܐ ܝܕܥܝ ܫܡܥܝ ܣܘܪܬ، ܝܢ ܦܪܡܝ ܠܗ ܠܫܢܐ. ܐܢܐ ܒܬ ܩܪܢ ܠܗ ܬܘܢܝܬܐ ܟܪܝܬܐ ܝܢ ܗܘ ܡܚܪܐ ܒܬ ܩܪܢ ܠܗ ܒܠܫܢܝ، ܚܪܬܐ ܦܠܛܢ ܠܘܪܩܐ ܗܘ ܓܘܫܡܐ ܣܘܪܝܝܐ، ܝܥܢܝ Syriac version، ܚܪܬܐ ܡܢܕܪܫ ܡܢܗ ܦܠܛܢ ܓܘܫܡܐ ܡܬܪܓܡܐ ܠܠܫܢܐ ܥܪܒܝܐ. ܒܐܝܐ ܐܘܪܚܐ ممكن ܒܘܫ ܡܛܚ ܠܡܬܩܒܠܢܐ، المتلقي، ܘܒܘܫ ܡܨܚ ܗܘܚ ܩܪܝܒܐ ܐܠܗ، ܣܒܒ ܐܚܢܢ ܡܓܕ ܥܠܬܐ ܠܐ ܝܘܚ ܒܝܕܥܝܐ، ܥܠܬܐ ܓܘܢ ܝܠܗ ܕܠܐ ܝܘܚ ܡܨܝܐ ܡܛܚ، ܝܢ ܥܠܬܐ ܓܘ ܕܐܘܢ ܝܠܗ ܣܒܒ ܠܝܬ ܠܗ ܦܝܫܐ ܚܘܒܐ ܩܕ ܫܡܥ ܠܫܢܢ، ܝܢ ܠܝܬ ܠܗ ܦܝܫܐ ܗܝ ܡܨܝܬܐ ܩܕ ܐܚܪܢܐ ܫܡܥ ܓܘ ܕܐܗܐ ܥܣܩܘܬܐ ܕܚܝ̈ܐ ܕܥܒܪܐ ܝܠܗ ܓܘܗ ܒܪܢܫܐ. ܛܘܘܪܐ، ܦܚܠܬܐ ܪܒܝ، ܛܘܘܪܐ ܕܝܠܗ ܓܘ ܙܒܢܐ ܕܐܕܝܘܡ ܦܪܝܫܐܝܬ ܒܡܠܘܐ ܬܟܢܘܠܘܓܝܐ ܘنت، ܠܝܬ ܠܗ ܚܕ ܕܘܪܐ، ܚܕ ܣܗܡܐ ܓܘ ܐܝ ܠܐ، ܓܪܓ ܥܒܪܚ ܓܘܗ ܐܦ ܐܚܢܢ، ܓܪܓ ܥܒܕܚ ܠܗ استثمار ܐܘܐ ܛܘܘܪܐ، ܓܪܓ ܥܒܪܚ ܓܘ ܕܐܝܐ ܬܟܢܘܠܘܓܝܐ ܚܕܬܐ ܩܕ ܡܨܚ ܡܢܕܝܢ̈ܢ ܗܘܝ update، ܠܫܢܢ ܗܘܐ update، ܡܨܚ ܡܛܚ ܠܐܢܫ̈ܐ، ܣܒܒ ܐܢܐ ܚܕ ܡܢ ܐܢܫ̈ܐ، ܝܥܢܝ ܠܐ ܝܘܢ ܛܥܝܐ، ܬܘܢܝܐ ܐܝܬ ܠܝ، ܟܐ ܚܫܒܢ ܒܬܪ ܩܡ ܬܪܓܡܢ ܠܗܘܢ ܥܪܒܝ، ܩܡ ܗܘܐ ܠܝ ܪܒܐ ܐܢܫ̈ܐ ܡܚܒܢ̈ܐ ܕܝܗ، ܣܒܒ ܡܛܝܐ ܝܘܚ ܚܕ مرحلة ܐܢܝ، ܫܘ ܐܡܪܚ، ܡܦܩܢ̈ܐ ܕܝܢ مخرجين مسرحيين، ܠܐ ܝܢܐ ܚܙܝܐ النص ܕܣܘܪܬ، ܗܘܢܐ ܚܫܐ النص العالمي. النص العالمي ܪܒܐ ܓܗ̈ܐ ܒܚܙܝܬ ܠܗ ثيمة ܓܘܗ، قصة ܡܠܘܐܐ، ܠܐ ܝܠܗ ܕܒܩܐ ܡܢ ܡܪܕܘܬܢ. ܡܪܕܘܬܢ ܡܫܝܚܝܬܐ، ܡܕܢܚܝܬܐ، ܐܚܢܢ ܝܕܥܬ ܡܕܢܚܝ̈ܐ ܝܘܚ، ܒܥܝܬ ܠܐ ܒܥܝܬ، ܐܚܢܢ ܠܐ ܝܘܚ ܡܥܪܒܝ̈ܐ، ܐܚܢܢ ܡܕܢܚܝ̈ܐ ܝܘܚ. ܠܐ ܝܠܗ ܡܛܝܐ، ܣܒܒ ܠܐ ܝܠܗ ܡܢ ثيمة ܕܓܘ ܟܢܘܫܝܐ ܕܝܢ. ܐܝܢܐ ܚܕ ܬܘܢܝܬܐ ܕܝܠܗ ܟܬܝܒܐ ܠܗ ܚܕ ܣܘܪܝܐ، ܘܒܠܫܢܐ ܣܘܪܝܐ، ܐܝܢ ܒܘܫ ܝܠܗ ܟܬܝܒܐ ܠܗ ܡܢ ܕܐܢ أبطال ܕܝܗ ܟܠܗ ܣܘܪܝܐ ܝܢܐ. ثيمة ܝܢ subject ܝܢ ܕܗܘ ܡܠܘܐܐ ܟܠܗ ܕܝܢ ܝܠܗ. ܩܐ ܒܘܬ ܗܕܟ ܒܘܫ ܒܬ ܗܘܐ ܠܗ تفاعل ܓܘ جمهور. ܗܘ ܡܦܩܢܐ ܕܪܡܐ ܐܢ ܩܪܐ ܠܗ ܬܘܢܝܬܢ ܒܠܫܢܐ ܥܪܒܝܐ، ܘܚܪܬܐ ܡܨܐ ܗܘ ܥܒܕ ܠܗ ܒܠܥܙܐ ܕܒܥܐ ܠܗ، ܒܠܥܙܐ ܕܥܢܟܒܐ، ܒܠܥܙܐ ܕܒܓܕܝܕܐ، ܩܕ ܡܛܝ ܠܟܢܫܐ. ܡܨܐ ܥܒܕ ܠܗ ܦܠܚ ܐܠܗ، ܐܢܐ ܚܫܒܢ ܕܐܝܐ ܒܘܫ ܥܒܕܚ ܡܥܒܕܢܘܬܐ ܓܘ ܟܢܫܐ ܕܝܢ، ܘܐܝܐ ܘܠܝܬܐ ܕܝܢ ܝܠܗ ܐܚܢܢ ܕܝܘܚ ܟܬܒܐ ܒܠܫܢܐ ܣܘܪܝܝܐ ܦܪܝܫܐܝܬ، ܣܒܒ ܐܢ ܗܕܟܐ ܚܫ ܠܗ، ܠܐ ܩܪܘܝܐ ܒܬ ܗܘܐ ܠܢ، ܠܐ ܟܬܒ̈ܐ ܒܬ ܗܘܐ ܠܢ. ܘܐܝܐ ܚܙܝܐ ܝܠܗ ܓܘ ܡܓܠܢ، ܐܢ ܒܘܫ ܐܢܢܩܝܐ، ܘܠܐ ܒܨܝܪܐ ܡܢܝܢܐ ܕܡܓܠܢ ܡܐܟ ܗܪܓܐ ܘܡܐܟ ܣܡܬܐ، ܘܠܐ ܒܨܝܪܐ، ܘܠܐ ܒܨܝܪܐ. ܣܒܒ ܐܢܫ̈ܐ ܝܢ ܠܐ ܝܢܐ ܡܛܝܐ ܐܠܗ، ܐܝܟ ܕܐܡܝܪܢ، ܝܢ ܠܐ ܝܢܐ ܡܨܝܐ ܩܪܝ ܠܗ. ܗܕܟ ܝܠܗ، ܐܢ ܕܥܪܢ ܠܡܠܘܐܐ ܕܛܘܘܪܐ ܬܟܢܘܠܘܓܝܐ ܪܒܝ، ܒܪܥܝܢܘܟ، ܡܘܕܝ ܚܫܒܐ، ܝܥܢܝ، ܐܝܓܗ ܕܐܕܝܘܡ ܝܘܡܐ ܐܘܐ ܛܘܘܪܐ ܗܘܐ ܠܗ، ܠܐ ܝܠܗ ܗܘܝܐ ܟܠܗ ܚܩܠܐ، ܣܗܡܐ ܙܘܕܐ ܕܚܩܠܐ، ܐܢ ܝܘܠܦܢܐ، ܐܢ ܣܦܪܘܬܐ، ܐܢ ܡܪܕܘܬܐ، ܐܢ ܒܘܨܝܐ، ܐܠܟܬܪܘܢܝܐ، ܒܘܫ ܫܩܠܐ ܝܢܐ ܫܘܦܐ، ܝܥܢܝ ܐܦ ܓܠܝܘܢܘܬܐ ܡܢ ܛܪܦܝܐ. ܝܥܢܝ ܟܐ ܝܠܗ ܡܓܠܐ، ܟܐ ܝܠܗ ܣܦܪܙܒܢܐ. ܘܐܘܐ ܒܘܩܪܐ ܐܢ ܦܐܫ ܠܪܥܝܢܘܟ ܩܕ ܐܦ ܐܢܐ ܠܐ ܡܢܫܢ ܣܗܡܐ ܕܬܪܝ. ܪܒܐ ܡܢ ܡܓܠܢ ܝܕܝܥ̈ܐ ܐܕܝܘܡ ܝܘܡܐ، ܝܥܢܝ ܐܢ ܠܐ ܝܢܐ ܟܠܝܐ، ܦܐ ܐܝܬܢ ܪܒܐ ܬܘܚܪܬܐ ܓܘ ܦܪܣܬܐ، ܝܥܢܝ ܡܚܦܠܬܐ، ܝܥܢܝ ܗܘܐ ܠܗ ܬܪܝ ܣܗܡ̈ܐ ܐܘܐ ܫܘܐܠܐ. ܒܕܐܝܐ ܗܕܝܐ ܐܚܢܢ ܡܢܕܪܫ ܚܕܟܐ ܐܝܐ ܬܟܢܘܠܘܓܝܐ ܚܕܬܐ ܥܒܪܗ ܓܘ ܚܝܘܬܢ. ܗܕܝܐ ܓܘ موبايل ܐܝܬܠܢ ܠܫܢܐ ܕܓܢܢ. ܠܐ ܝܠܗ؟ ܗܕܟ ܝܠܗ. ܗܘ ܟܬܒܐ ܪܒܐ ܓܗ̈ܐ ܟܬܒܚ ܒܥܒܕܐ ܒܠܫܢܐ ܕܓܢܢ. ܗܕܐ ܚܕܟܡܐ ܡܢ ܕܐܢܝ ܝܗܠ̈ܐ، ܡܢ ܕܐܢܝ ܓܘܕ̈ܐ ܩܡ ܗܘܐ ܠܢ ܓܘ internet، ܝܢܐ ܥܒܕܐ ܕܪܡܐ، ܝܢܐ ܥܒܕܐ ܗܡܙܡܝܬ̈ܐ، ܙܡܪ̈ܝܬܐ ܩܐ ܫܒܪ̈ܐ، ܘܠܐ ܗܘܝܐ ܠܢ ܡܢܕܝܢ̈ܐ ܫܦܝܪ̈ܐ. ܚܕ ܡܢܗ ܒܝܬ ܟܢܘ، ܚܕ ܡܢܗ ܓܫܪܘ، ܐܢܝ ܝܢܐ ܚܕܟܡܐ ܫܘܬܐܣ̈ܐ ܪܒܐ ܗܘܢܐ ܥܒܪܐ ܓܘ ܒܬܘܬ̈ܐ ܕܝܢ ܒܢܝ̈ ܐܘܡܬܢ ܦܪܝܫܐܝܬ ܐܢܝ ܕܒܚܝܐ ܝܢܐ ܓܘ ܬܘܬܒܘܬܐ. ܐܘ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ، ܐܝܢܐ ܚܫܒܢ ܚܫ ܣܢܝܩܐ ܝܠܗ ܕܥܒܕܚ ܚܘܦܛܐ ܚܝܠܢܐ ܓܘܗ. ܥܠܬܢ ܝܠܗ، ܐܢܝ ܕܝܢܐ ܝܨܝܦ̈ܐ ܒܠܫܢܐ ܘܝܕܘܥ̈ܐ ܕܠܫܢܐ، ܐܢܝ ܣܗܡܐ ܙܘܕܐ ܝܢܐ ܓܘ ܫܢ̈ܐ ܚܕܟܐ ܡܬܩܕܡܢ̈ܐ. ܒܗܝܓܗ ܕܐܝܐ ܬܟܢܘܠܘܓܝܐ ܪܒܐ ܨܦܝܝ ܠܐ ܝܠܗ. ܩܐ ܒܘܬ ܗܕܟ ܐܢܝ ܣܢܝܩܐ ܝܢܐ ܠܕܐܢܝ ܓܕܘܕܐ، ܕܐܢܝ ܫܒܪ̈ܐ ܐܚܪ̈ܢܐ، ܕܐܢܝ ܓܘܢܩ̈ܐ ܕܝܢܐ ܝܠܝܦ̈ܐ ܒܕܐܘܐ ܝܘܠܦܢܐ ܚܕܬܐ، ܒܕܐܝܐ electronic ܚܕܬܐ. ܐܢܝ ܡܨܝ ܡܛܘܪܝ، ܓܠܐ ܚܕ ܓܗܐ ܟܐ ܗܘܐ ܚܕ ܚܘܦܛܐ ܝܢ ܚܕ ܥܘܕܪܢܐ ܒܝܠ ܕܐܢܝ ܐܢܫ̈ܐ ܕܝܕܥܝ ܠܫܢܐ، ܒܝܠ ܕܐܢܝ ܥܠܝܡ̈ܐ ܐܦܢ ܕܠܐ ܝܕܥܝ ܠܫܢܐ، ܐܝܢܐ ܝܕܥܝ ܐܘܪܚܐ ܕܡܩܪܒܬܐ ܕܐܗܐ ܠܫܢܐ، ܝܢ ܕܐܗܐ، ܫܘ ܐܡܪܚ، ܕܪܡܐ، ܝܢ ܕܐܗܐ media، ܣܒܒ media ܐܕܝܘܡ ܒܝܕܥܝܐ ܕmedia ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܓܘ ܛܘܘܪܐ ܕܥܡܐ، ܓܘ ܛܘܘܪܐ ܕܠܫܢܐ، ܓܘ ܛܘܘܪܐ ܕܡܕܝܢܬܐ، ܓܘ ܛܘܘܪܐ ܕܒܪܢܫܐ ܒܓܢܗ. ܐܕܝܘܡ media ܝܠܗ ܡܛܘܠܐ ܕܘܪ. ܪܒܐ ܕܘܙ. ܬܘܚܪܬܐ ܕܢܦܩܬܐ ܕܐܢܝ ܦܪ̈ܝܣܬܐ، ܡܚܦܠܬܐ ܕܗܘܐ ܠܗ، ܝܥܢܝ، ܠܐ ܝܠܗ ܐܚܟܝ ܡܠܘܐܐ ܙܘܙܝܐ ܒܚܫܒܬܘܟ؟ ܚܫܒܢ ܠܐ ܝܠܗ ܙܘܙܝܐ، ܝܠܗ ܐܘܦ ܡܨܝܬܐ ܡܨܪܐ ܝܢܐ، ܗܘ ܦܪܨܘܦܐ ܕܓܘܢ ܡܦܫܡܢܬܐ ܝܠܗ ܕܐܡܪܚ ܠܗ، ܕܝܠܗ ܝܨܝܦܐ ܒܠܫܢܢ ܘܡܬܡܨܝܢܐ ܒܠܫܢܢ، ܒܡܪܕܘܬܢ ܘܒܝܪܬܘܬܢ، ܗܘ ܐܝܡܢ ܕܝܠܗ ܫܢܘܝܐ ܠܚܝ̈ܐ ܐܚܪ̈ܢܐ، ܠܐ ܝܘܚ ܡܨܝܐ ܡܫܟܚܚ ܚܕ بديل ܚܝܠܢܐ ܩܐܠܗ، ܩܐ ܚܕ ܙܒܢܐ ܪܒܐ ܪܒܐ ܟܪܝܐ. ܘܩܡ ܬܠܘܩܐ ܪܒܐ ܦܪ̈ܨܘܦܐ، ܪܒܐ ܡܨܝܬ̈ܐ، ܘܒܫܡܢ ܕܐܡܪܢ ܐܢܝ ܥܠܝܡ̈ܐ ܕܐܝܬܠܢ ܕܝܢܐ ܐܬܝܐ ܓܘ ܕܐܘܐ ܓܓܠܐ، ܚܕܟܐ ܦܝܫܐ ܠܝܬ ܠܗܘܢ ܚܘܒܐ، ܠܐ ܝܢܐ ܪܒܐ ܫܪܝܪ̈ܐ، ܐܝܬ ܢܝܫ̈ܐ ܠܐ ܫܦܝܪ̈ܐ ܓܘ ܐܬܝܬܝܗܝ ܠܕܐܘܐ ܚܘܩܐ، ܒܥܝ ܡܛܝ. ܠܐ ܝܠܗ ܢܝܫܐ ܠܫܢܐ ܝܢ ܡܪܕܘܬܐ، ܐܚܟܝ ܒܥܝ ܡܛܝ. ܒܥܝ ܡܛܝ ܣܒܒ ܐܝܬ ܗܕܟܐ ܡܢܕܝܢ̈ܐ. ܐܘ ܡܢܕܝ ܡܦܫܡܢܐ، ܒܠܟܐ ܓܘ ܟܠܗ ܐܘܡܬ̈ܐ ܐܚܪ̈ܢܐ ܐܝܬ، ܒܣ ܓܘ ܐܘܡܬܢ ܒܘܫ ܡܒܝܢܐ، ܣܒܒ ܐܚܢܢ ܡܢܝܢܢ ܒܨܘܪܐ ܝܠܗ. ܩܐ ܒܘܬ ܗܕܟ ܡܒܝܢܐ، ܣܒܒ ܐܢܐ ܩܐ ܛܘܦܣܐ ܓܘ ܕܐܝ قضية ܬܘܬܒܘܬܐ ܝܢ هجرة ܐܢܐ ܗܡܢܢ ܩܕ ܓܘ ܟܠ ܪܫܐ ܕعراقي ܐܝܬ جواز سفر. ܟܠ ܥܝܪܩܝܐ ܕܝܗ ܐܝܬ ܚܕ جواز سفر ܓܘ ܪܫܗ. ܐܚܟܝ ܥܕܢܐ ܗܘܝܐ ܨܦܝܝ، ܗܘܐ ܠܗ ܡܨܝܬܐ ܩܕ ܥܪܩ، ܒܬ ܥܪܩ. ܠܐ ܝܠܗ ܒܣ ܒܢܝ̈ ܐܘܡܬܢ ܒܥܪܩܐ. ܐܝܢܐ ܐܚܢܢ ܐܝܬ ܚܕܟܐ ܚܝܠܐ ܗܘܝܐ ܐܠܢ، ܐܝܬ ܪܕܘܦܝܐ ܥܒܕܐ ܐܠܢ. ܗܘ ܚܝܠܐ، ܗܘ ܪܕܘܦܝܐ ܗܘܠܗ ܡܘܕܝ ܩܕ ܥܪܩܚ. ܐܢܐ ܚܫܒܢ ܓܪܓ ܗܘܚ ܨܠܝ ܠܗ ܠܕܗܘ ܢܘܩܙܐ، ܐܚܢܢ ܐܢ ܡܨܚ ܚܕܟܐ ܠܐ ܥܪܩܚ. ܠܐ ܠܚܕ ܚܝܠܐ ܦܫܝܛܐ ܘܦܫܝܩܐ ܘܠܐ ܡܪܘܩܐ ܠܢ ܗܘ ܚܝܠܐ. ܐܚܢܢ ܐܝܬܠܢ ܚܕ ܥܠܬܐ ܓܘܪܬܐ ܓܘ ܡܘܚܢ، ܡܕܟ ܐܡܪܘܟ ܒܘܩܪܢ، ܐܝܬܠܢ ܥܠܬܐ ܓܘܪܬܐ ܓܘ ܡܘܚܢ ܐܢܐ ܚܫܒܢ. ܐܚܢܢ ܟܐ ܚܝܚ ܓܘ ܬܫܥܝܬܐ، ܒܘܫ ܙܘܕܐ ܡܢ ܟܐ ܚܝܚ ܓܘ ماضي ܒܘܫ ܙܘܕܐ ܡܢܗ. ܐܚܢܢ ܟܐ ܡܝܩܪܚ ܩܐ ܬܫܥܝܬܐ ܒܘܫ ܙܘܕܐ ܡܢ جغرافيا. ܟܕ جغرافيا ܝܠܗ ܐܪܥܐ. جغرافيا ܝܠܗ ܚܝܠܐ. ܐܢ ܐܝܬܠܘܟ ܐܪܥܐ، ܐܝܬܠܘܟ ܚܝܠܐ. جغرافيا ܡܨܝ ܫܩܠܝ ܠܗ ܡܢܘܟ. ܐܝܢܐ تاريخ ܐܦ ܚܕ ܠܐ ܡܨܝ ܫܩܠ ܠܗ ܡܢܘܟ. ܬܘܪܐ ܡܓܠܦܐ ܕܝܘܟ ܝܠܗ. ܟܐ ܡܩܪܝ ܠܗ ܓܘ جامعات العالم الفن الآشوري. ܠܫܢܢ ܘܠܐ ܡܩܪܘܝܐ ܝܠܗ ܓܘ ܟܠܗ جامعات العالم. ܝܠܗ Syriac language ܘAssyrian language. ܐܝܢܐ ܐܪܥܘܟ، ܐܢ ܫܒܝܩܐ ܠܘܟ، ܐܢ ܥܪܩ ܠܘܟ ܡܢܗ، ܬܙܐ ܡܢܘܟ. ܐܫܝܬܐ ܙܠܗ ܡܢܢ. ܗܟܪܝ ܙܠܗ ܡܢܢ. ܠܐ ܝܠܗ ܗܕܟܐ؟ ܩܐ ܒܘܬ ܗܕܟ، ܐܝܬ ܚܕ ܡܚܝܠܘܬܐ ܓܘ ܪܢܝܐ ܐܬܘܪܝܐ ܕܪܝܐ، ܐܢܐ ܡܫܢ̈ܐ ܐܚܪ̈ܝܐ، ܐܚܢܢ ܟܐ ܗܡܢܚ ܬܫܥܝܬܐ ܒܘܫ ܚܝܠܢܬܐ ܝܠܗ ܡܢ جغرافيا، ܐܘܐ ܝܠܗ غلطة استراتيجي ܓܘ ܡܘܚܢ، ܓܪܓ ܡܫܚܠܦܚ ܠܗ، ܓܪܓ ܗܡܢܚ ܩܕ جغرافيا أقوى ܝܠܗ ܡܢ التاريخ. ܕܬܪܝ، ܓܘ جغرافيا ܟܐ ܗܘܐ ܚܘܝܕܐ ܡܢ ܟܠ ܐܘܡܬ̈ܐ، ܣܒܒ جغرافيا ܟܐ ܗܘܝܐ ܚܝܠܢܬܐ. ܐܢܬ ܥܪܒܝܐ، ܐܢܬ ܩܘܪܕܝܐ، ممكن ܣܙܓܪܬ ܕܪܩܘܒܠ ܦܪܣܝܐ. ܣܒܒ جغرافيا ܕܡܛܘܠܐ. ܓܘ جغرافيا ܕܦܠܚܐ، جغرافيا مشتركة ܝܠܗ. تاريخ ܠܐ ܝܠܗ مشترك. ܪܒܐ ܨܦܝܝ. ܒܚܝܠܐ ܕܐܠܗܐ ܟܠ ܚܕ ܡܢ ܡܨܝܬܐ ܕܓܢܗ ܡܓܪܒ ܩܐ ܬܘܪܨܐ ܕܟܠ ܩܛܪ̈ܐ ܕܐܝܬܢ ܓܘ ܕܐܢܐ ܐܝܟܢܝܘܬ̈ܐ ܓܘܢܐܝܬ. ܚܕ ܒܘܩܪܐ ܐܚܪܢܐ ܪܒܝ ܪܘܒܝܢ، ܕܥܪܚ ܠܡܠܘܐܐ ܕܣܦܪܘܬܐ ܘܡܪܕܘܬܐ ܘܠܫܢܐ ܣܘܪܝܝܐ. ܘܐܗܐ ܒܘܩܪܐ ܝܠܗ ܠܦܘܬ ܣܘܘܕ̈ܐ ܕܩܘܡܝ ܒܝܢ ܥܕܢܐ ܠܥܕܢܐ، ܒܝܢ ܦܪ̈ܨܘܦܐ ܡܘܪ̈ܕܢܐ، ܒܝܢ ܣܦܪ̈ܐ ܟܬܘܒ̈ܐ. ܗܘ ܣܦܪܐ، ܐܘ ܡܘܪܕܢܐ، ܐܘ ܟܬܘܒܐ ܕܟܬܒ ܒܘܬ ܣܦܪܘܬܐ ܣܘܪܝܝܬܐ، ܡܪܕܘܬܐ ܣܘܪܝܝܬܐ، ܡܚܪܐ ܣܘܪܝܝܐ، ܬܫܥܝܬܐ ܣܘܪܝܝܬܐ، ܐܝܢܐ ܠܐ ܒܠܫܢܐ ܣܘܪܝܝܐ، ܒܠܫܢܐ ܥܪܒܝܐ ܐܡܪܚ. ܓܘܢܐܝܬ، ܟܠ ܣܝܡܬ̈ܐ ܘܟܬܝܒܬ̈ܐ، ܐܝܢܐ ܒܠܫܢܐ ܥܪܒܝܐ، ܐܠܐ ܒܘܬ ܡܪܕܘܬܐ ܘܣܦܪܘܬܐ ܣܘܪܝܝܬܐ. ܟܐ ܦܐܫ ܩܪܝܐ ܣܦܪܐ ܐܘ ܟܬܘܒܐ ܣܘܪܝܝܐ، ܝܢ ܣܦܪܐ ܘܟܬܘܒܐ ܣܘܪܝܝܐ ܝܠܗ ܗܘ ܕܟܬܒ ܒܠܫܢܐ ܣܘܪܝܝܐ ܓܘ ܟܠ ܚܩܠܐ ܕܗܘܐ؟ ܐܚܪܢܐ ܐܘܐ ܒܘܩܪܐ، ܐܘܐ ܩܛܪܐ ܝܠܗ، إشكالية كبيرة ܝܠܗ ܓܘ ܕܐܗܐ ܒܘܩܪܐ، ܐܝܬ إشكالية، ܘܚܫ ܠܐ ܝܠܗ محسومة، ܠܐ ܝܠܗ ܫܪܝܬܐ، ܗܝܟ ܠܐ ܝܠܗ ܫܪܝܬܐ. ܝܕܥܬ ܡܢܗ بالعربي، الأدب ينسب إلى اللغة. ينسب إلى اللغة وليس إلى الدين. ܐܝܓܗ ܕܐܡܪܬ أدب العربي، ܝܠܗ ܟܠ ܡܐ ܕܦܝܫ ܠܗ ܟܬܝܒܐ ܒܠܫܢܐ ܥܪܒܝܐ. ܐܝܓܗ ܕܐܡܪܬ الأدب الكردي، ܟܠ ܡܐ ܕܦܝܫ ܠܗ ܟܬܝܒܐ ܒܠܫܢܐ ܩܘܪܕܝܐ. والإنجليزي والفرنسي. ܠܐ ܒܠܫܢܐ ܥܪܒܝܐ عن ܩܘܪܕܝܐ. ܗܕܟ ܝܠܗ. ܐܢܐ ܗܠ ܗܕܝܐ ممكن ܫܚܠܦܢ ܚܝܠܝ، ܐܢܐ ܚܫܒܢ ܣܦܪܐ ܣܘܪܝܝܐ ܝܠܗ ܗܘ ܕܟܬܒ ܒܠܫܢܐ ܣܘܪܝܝܐ. ܐܗܐ ܠܐ ܝܠܗ ܡܥܢܝܐ ܕܝܗ ܣܪܓܘܢ ܦܘܠܘܣ ܠܐ ܝܠܗ ܣܘܪܝܝܐ، ܠܐ ܝܠܗ ܐܬܘܪܝܐ. ܣܪܓܘܢ ܦܘܠܘܣ ܝܠܗ ܐܬܘܪܝܐ، ܝܠܗ ܣܘܪܝܝܐ. ܐܝܢܐ أدب ܕܝܠܗ ܟܬܝܒܐ ܠܗ ܣܪܓܘܢ ܦܘܠܘܣ ܝܠܗ ܬܚܘܬ ܟܘܝܢܐ الأدب العربي. بدليل، ܗܕܝܐ ܐܝܬ دراسات في الأدب العربي عن قصة ܣܪܓܘܢ ܦܘܠܘܣ. في الأدب العربي. ܐܝܬܢ ܗܕܟ. ماجستير، بكالوريوس، دكتوراه في الأدب العربي عن الشاعر العراقي سرقون بولس. ܗܕܝܐ ܡܝܬܚ ܛܘܦܣܐ ܐܚܪܢܐ، ܗܝܬܡ ܒܘܪܕܐ. ܡܘܕܝ ܚܫܒܚ ܠܗ أدب ܕܗܝܬܡ ܒܘܪܕܐ المدون بالعربية. ܗܝܬܡ أبطال ܕܝܗ، ثيمة ܕܝܗ، ܪܒܐ ܡܢܗ ܝܢܐ ܣܘܪ̈ܝܐ. ܪܫܐ هناك هوية سريانية في أدب ܕܗܝܬܡ. ܝܐ ܐܪܐ ܡܘܕܝ ܚܫܒܚ ܠܗ ܗܝܬܡ؟ ܝܠܗ ܣܦܪܝܘܬܐ ܐܡܪܢ. ܠܐ، ܣܦܪܝܘܬܐ. ܝܠܗ ܚܘܬ ܟܘܝܢܐ ܕܣܦܪܝܘܬܐ ܣܘܪܝܝܬܐ، ܝܢ ܝܠܗ ܚܘܬ ܟܘܝܢܐ ܕܣܦܪܝܘܬܐ ܥܪܒܝܬܐ، ܣܒܒ ܟܬܝܒܬܐ ܝܠܗ ܒܠܫܢܐ ܥܪܒܝܐ. ܐܝܢܐ ܐܢܐ خيالي أكاديميا الأدب ينسب إلى اللغة وليس إلى الدين. لذلك ܐܚܢܢ ܠܐ ܐܡܪܢ أدب إسلامي، ܣܒܒ ܐܝܬ أدب أفغانستاني، أدب إيراني، أدب كردي، أدب تركي، ܠܐ ܝܠܗ؟ ܐܢܝ ܟܠܗ ܡܫܠܡܢ̈ܐ ܝܢܐ. ܐܢܝ ܟܠܗ ܡܫܠܡܢ̈ܐ ܝܢܐ. ܣܦܪܝܘܬܐ ܐܝܐ ܝܠܗ. ܐܝܢܐ ܐܝܟ ܕܐܡܪܝ ܐܝ إشكالية ܝܠܗ ܦܪܝܫܬܐ، ܗܠܐ ܠܐ ܝܠܗ محسومة، ܣܒܒ ܠܐ ܡܨܬ ܡܪܚܩܬ ܠܗ ܣܪܓܘܢ ܦܘܠܘܣ ܡܢ ܚܕܟܡܐ ܕܝܠܝܬ̈ܐ ܕܐܝܬ ܓܘ شعر ܕܝܗ. ܡܗܕܟ ܐܢܐ ܥܒܕ ܠܝ محاضرة عن ܣܪܓܘܢ ܦܘܠܘܣ ܓܘ اتحاد أدباء الكرد، ܝܗܘܐ عنوان ܕܝܗ التجليات الآشورية في القصيدة السرجونية. ܐܢ ܩܪܬ ܚܕܟܡܐ ܡܘܫܚܬ̈ܐ ܕܣܪܓܘܢ، ܘܗܘ ܠܐ ܐܡܝܪ ܠܗ ܩܐܠܝ ܦܪܨܘܦܐܝܬ، ܗܘ ܐܡܝܪܗ ܐܢܐ ܢܢܘܢܬܝ ܗܩܝܐ ܗܘܐ ܠܝ، ܐܬܘܪ̈ܝܐ ܥܪܩ ܠܗܘܢ ܡܢ ܗܟܪ̈ܐ ܐܬܐ ܠܗܘܢ، ܗܩܝܐ ܗܘܐ ܠܗ، ܗܘ ܝܠܗ ܙܥܘܪܐ ܦܝܫܐ ܝܢܐ ترسبات ܓܘ ܪܫܗ، ܦܝܫܐ ܝܢܐ ܡܛܝܐ ܝܠܗ لمرحلة النضوج الشعري، ܗܘܠܗ ܡܦܘܠܛܐ ܠܗ ܗܘ ܡܢܕܝ ܘܡܚܙܘܢ ܓܘ ܪܫܗ ܡܢ قبل ܢܢܘܢܬܗ. ܒܝܕܥܝܐ ܐܝܬ تأثيرات، ܐܝܬ تجليات، ܐܝܢܐ ܣܪܓܘܢ ܦܘܠܘܣ ܐܕܝܘܡ ܠܐ ܡܨܬ ܐܡܪܬ ܠܗ الشاعر العربي، ܣܒܒ ܠܐ ܝܠܗ ܥܪܒܝܐ. ܐܝܢܐ ܣܪܓܘܢ ܦܘܠܘܣ ܟܬܝܒܐ ܝܠܗ بالعربية. ܒܠܫܢܐ ܥܪܒܝܐ. ܝܐ، ܟܬܝܒܐ ܝܠܗ ܒܠܫܢܐ. ܘܕܘܙܘܬܐ ܣܪܓܘܢ ܦܘܠܘܣ ܟܬܝܒܐ ܝܠܗ، ܝܠܗ رائد قصيدة النثر، ܘܐܝܬ نقاد عراقيين ܐܡܪܝ قصيدة النثر ܝܠܗ قصيدة الأقليات القومية. ܐܢܐ ܝܠܗ ܪܥܝܢܐ ܡܝܩܪܐ، ܪܒܝ دكتور ܪܘܒܝܢ. ܝܠܗ ܣܘܕܐ ܒܣܝܡܐ، ܝܠܗ ܚܕ ܡܢ ܢܝܫܐ ܕܐܗܐ ܚܘܪܙܐ ܕܦܝܫ ܠܗ ܡܫܡܗܐ ܣܘܕܐ ܕܝܠܢܝܐ. ܚܕ ܫܘܐܠܐ ܒܪܝܢܬܐ ܝܠܗ ܕܗܘܐ ܚܬܡܬܐ ܕܬܦܩܬܐ ܕܐܕܝܘܡ ܠܦܘܬ دقيقة ܕܦܝܫܐ ܠܢ ܝܠܗ. ܡܐ ܝܠܗ ܐܣܘܪܐ ܕܡܘܪܕܢܐ ܒܫܘܠܛܢܐ ܓܘܢܐܝܬ؟ ܦܘ ܒܘܩܪܐ ܐܢܢܩܝܐ ܝܠܗ ܪܒܐ. ܡܘܪܕܢܐ ܘܫܘܠܛܢܐ. ܩܕܡܐܝܬ ܐܚܢܢ ܓܪܓ ܗܡܢܚ ܡܘܪܕܢܐ ܠܝܬ ܠܗ ܫܘܠܛܢܐ ܦܘܠܝܛܝܩܝܐ. ܐܝܢܐ ܡܘܪܕܢܐ ܐܝܬ ܠܗ ܫܘܠܛܢܐ ܝܬܝܐ ܕܓܢܗ. ܫܘܠܛܢܐ ܕܡܘܪܕܢܐ ܝܠܗ منجز ܕܝܗ الثقافي والفكري. ܗܘ ܡܢܕܝ ܕܝܠܗ ܦܠܛܐ ܡܢ ܪܫܗ ܘܡܢ ܪܢܝܗ، ܗܘ ܝܠܗ ܫܘܠܛܢܐ ܟܣܠܗ. ܓܘܢܐܝܬ ܐܝܬ ܬܪܝ ܡܘܪܕܢ̈ܐ. ܐܝܬ ܡܘܪܕܢܐ ܢܩܝܦܐ، المثقف التابع، ܐܘܐ ܦܐܫ ܚܕ ܡܢܬܐ ܡܢ ܫܘܠܛܢܐ، ܝܗܘܐ جزء من السلطة. ܐܘܐ المثقف التابع، ܐܘܐ ܠܐ ܡܨܐ ܦܠܚ في تغيير الشعوب وتنوير الشعوب. ܣܒܒ تابع ܝܠܗ. ܣܒܒ ܐܝܬ ܠܗ ܚܕ ܪܥܝܢܐ ܐܚܪܢܐ. ܡܗܕܐ ܐܚܢܢ ܐܡܪܚ، ܐܘܐ ܝܠܗ المثقف الأيديولوجي. أيديولوجيا ܝܠܗ ثابتة. ܐܝܢܐ ثقافة ܝܠܗ متحركة. ܡܪܕܘܬܐ ܕܐܕܝܘܡ ܠܐ ܝܠܗ ܡܐܟ ܡܪܕܘܬܐ ܕܩܕܡ 20 ܫܢ̈ܐ ܕܐܟܝ ܝܗܘܐ ܡܘܚܕܕܐ، ܡܫܘܚܠܦ ܠܗ. ܐܝܢܐ أيديولوجيا ܐܝ ܝܠܗ. أيديولوجيا ܒܬ ܫܒܩܐ ܠܘܟ ܐܢܬ ܦܠܚܬ ܠܐ ܩܐ ܓܢܘܟ، ܩܐ ܕܗܝ أيديولوجيا. ܗܘ مؤدلج ܒܝܬ. أوكي، إذن ܐܝܬ ܐܘܐ ܡܘܪܕܢܐ ܢܩܝܦܐ، ܐܘܐ ܠܝܬ ܠܗ ܪܥܝܢܐ ܕܓܢܗ. ܐܝܬ ܠܗ ܪܥܝܢܐ مؤدلج. ܐܘܐ ܟܬܒ ܝܗܡܙܡ ܒܠܫܢܐ ܕܐܚܪ̈ܢܐ. ܒܪܩܘܒܠ ܒܗܘܐ ܠܢ ܡܘܪܕܢܐ ܚܐܪܐ. ܡܘܪܕܢܐ ܫܪܝܪܐ، الحقيقي. ܐܘܐ ܐܝܬ ܠܗ ܪܥܝܢܐ ܕܓܢܗ، ܐܘܐ ܡܨܐ ܗܘܐ ܫܘܚܠܦܐ ܓܘ ܟܢܘܫܝܐ. ܐܝܟܐ ܕܝܠܗ ܘܠܝܬܐ ܕܡܘܪܕܢܐ. ܘܠܝܬܐ ܕܡܘܪܕܢܐ ܝܠܗ ܡܢܗܪܬܐ ܕܥܡܐ ܘܐܬܪ̈ܘܬܐ ܘܐܘܡܬܬܐ ܘܟܢܘܫܝܐ. ܐܝܐ ܝܠܗ ܘܠܝܬܐ ܕܝܗ. ܐܢ ܗܘܐ ܚܐܪܐ ܒܪܥܝܢܐ، ܗܘ ܡܨܐ ܥܒܕ ܫܘܚܠܦܐ. ܚܕ ܒܘܬ ܗܕܟ ܟܐ ܐܡܪܚ، التبعية ܝܠܗ إلغاء الفكر. ܐܝܢܐ انتماء ܝܠܗ حرية الفكر. ܐܘܐ ܝܠܗ ܦܘܪܫܢܝܐ ܒܝܠ ܗܘ ܕتابع ܘܗܘ ܕمنتمي. ܐܝܐ ܢܦܠ ܠܗ ܓܘ ܟܠܗ ܓܒ̈ܐ ܕܝܢ. ܓܒ̈ܐ ܕܝܢ ܥܒܕ ܠܗ تخوين ܚܕ ܪܒܐ ܡܘܪܕܢܐ ܕܝܢ. ܗܠ ܡܛܐ ܠܗ ܚܕ مرحلة ܡܘܪܕܢܢ ܠܐ ܡܨܐ ܠܗ ܕܥܒܕܝ ܗܘ فعل ܕܥܒܕܝ ܗܘܐ ܠܗ، ܣܒܒ ܓܒ̈ܐ ܡܛܘܠ ܠܗ دور، ܡܣܝܡܢܐ ܡܛܘܠ ܠܗ دور ܓܠܘܙܐ، ܠܐ ܡܨܐ ܠܗ ܕܝܗܒܐ ܠܗ ܗܩܘܬܐ ܣܒܒ ܠܐ ܝܗܘܐ ܡܢܝܗܝ ܓܘ ܪܥܝܢܝܗܝ. ܗܘ ܡܘܪܕܢܐ ܩܡ ܥܒܕܝ ܠܗ تهميش، ܩܡ ܥܒܕܝ ܠܗ تخوين، ܗܘ ܠܐ ܡܨܐ ܠܗ ܐܚܪܢܐ ܕܥܒܕ ܠܗ دور ܕܝܗ. ܠܕܐܘܐ ܣܒܒ، ܣܒܒ ܐܢܝ ܒܥܝ ܗܘܐ ܡܘܪܕܢܐ مؤدلج، ܥܒܕ ܘܐܡܪ ܘܟܬܒ ܡܐܟ ܕܐܢܝ ܒܥܝ. ܡܘܪܕܢܐ ܫܪܝܪܐ ܗܘ ܫܘܐܠܐ ܠܐ ܥܒܕ ܠܗ. ܡܛܐ ܠܗ مرحلة ܐܢ ܐܘܐ ܟܬܒܐ ܟܬܒ ܓܘ ܕܐܝܐ ܡܓܠܬܐ، ܐܝ ܡܓܠܬܐ ܐܚܪܬܐ ܠܐ ܡܨܠܐ ܠܗ ܫܡܗ. ܐܢ ܐܘܐ ܙܡܪܐ ܙܡܪ ܓܘ ܕܐܝܐ club، ܐܝ ܟܠܐ ܐܚܪܬܐ ܠܐ ܡܝܬܝܐ ܠܗ ܫܡܗ. ܐܘܐ ܚܘܣܪܢܐ ܓܘܪܐ ܝܠܗ. ܚܝܪܬܐ ܐܩܬܐ ܝܠܗ ܘܡܚܦܠ ܠܗ ܡܢ ܡܨܝܬܐ ܕܒܪܘܝܘܬܐ ܕإبداع، ܝܥܢܝ ܒܪܥܝܢܝ. ܗܕܟ ܗܘܐ ܠܗ، ܠܐ ܐܚܟܝ ܓܘ ܐܘܡܬܢ، ܓܘ ܐܬܪ̈ܘܬܢ، ܓܘ Middle East ܐܘ ܡܢܕܝ ܐܝܬ. ܓܘ ܡܕܢܚܐ ܡܨܥܝܐ ܡܪܕܘܬܢ، ܝܕܥܬ ܐܚܢܝ ܡܪܕܘܬܢ ܡܕܢܚܝܬܐ، ܐܚܢܝ ܡܕܢܚܝ̈ܐ، ܡܪܕܘܬܐ ܕܡܕܢܚܐ، ܟܐ ܦܠܚܚ ܓܘ ܦܢܝܬܐ ܕܠܒܐ. ܝܥܢܝ ܥܛܘܦܝܐ ܝܘܚ، ܥܛܘܦܝܐ ܝܘܚ، عاطفيين. ܡܪܕܘܬܐ ܕܡܥܪܒܐ ܟܐ ܦܠܚܐ ܓܘ ܦܢܝܬܐ ܕܪܫܐ. ܪܫܐ ܟܐ ܡܡܛܐ ܠܢܝܫܐ، ܠܐ ܪܚܫܐ. ܪܚܫܐ ܕܝܘܟ ܝܢܐ. ܡܐ ܛܘ ܡܐ ܫܦܝܪ ܝܗܘܐ ܐܚܢܢ ܦܠܚܚ ܗܘܐ ܓܘ ܕܐܢܐ ܬܪܬܢܐ ܦܢܝܬܐ. ܡܕܘܩܚ ܗܘܐ ܠܗ ܪܢܝܐ ܥܡ ܪܚܫܐ. ܩܕ ܡܨܚ ܗܘܐ ܚܙܚ ܗܘܐ ܦܠܛܐ ܫܦܝܪܐ. ܐܝܢܐ ܐܝܟ ܕܐܡܝܪܝ ܐܚܢܢ ܡܕܢܚܝ̈ܐ ܐܝܬܠܢ ܩܛܪܐ ܓܘܪܐ ܟܐ ܦܠܚܚ ܓܘ ܕܐܝܐ منطقة ܕܠܒܐ. ܘܠܒܐ ܪܒܐ ܓܗ̈ܐ ܛܒ̈ܐ. ܪܒܐ ܓܗ̈ܐ ܠܐ ܡܝܬܝ نتائج ܨܦܝܝ، ܦܠܛܐ ܛܒ̈ܐ، ܠܐ ܝܠܗ ܡܐܟ ܪܫܐ. ܓܪܓ ܗܘܚ ܒܘܫ ܡܪܐ ܕܪܫܐ، ܘܦܠܚܚ ܒܪܫܐ، ܘܡܬܚ ܚܕܟܡܐ ܦܠܢ̈ܐ، ܚܕܟܡܐ ܪ̈ܥܝܢܐ ܦܠܝܛܐ ܡܢ ܪܫܢ، ܠܐ ܡܢ ܠܒܢ. ܐܡܝܢ. ܪܒܐ ܨܦܝܝ. ܪܒܝ ܪܘܒܝܢ، ܣܘܕܐ ܝܗܘܐ ܒܣܝܡܐ ܡܢ ܡܝܩܪܘܬܘܟ، ܚܒܝܫ ܠܗ ܚܕܟܡܐ ܪ̈ܥܝܢܐ ܕܝܠܢܝ̈ܐ ܘܓܘܢܝ̈ܐ، ܬܘܚܒ̈ܐ ܘܦܬܝܚ̈ܐ. ܐܝܬܠܢ ܐܝܩܪܐ ܕܗܘܐ ܠܘܟ ܥܡܢ ܐܕܝܘܡ ܡܕܒܪܢܐ ܓܘܢܝܐ ܕܡܪܕܘܬܐ ܘܐܡܢ̈ܐ ܣܘܪܝܝܐ ܓܘ ܘܙܝܪܘܬ ܡܪܕܘܬܐ ܘܥܠܝܡ̈ܐ، ܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܗܘܝܬ ܪܒܐ ܒܣܝܡܐ. ܐܘܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ، ܐܢܐ ܪܒܐ ܚܕܝ ܠܝ ܕܐܝܐ ܚܨܐ ܕܝܠܗ ممكن ܚܕܟܡܐ ܒܘܫ ܒܨܘܪܐ ܡܘܪܢ ܠܡܚܕܕܐ، ܡܓܕܠܚ ܗܘܐ ܬܝܒ̈ܐ، ܗܝܒܝܢ ܩܕ ܚܕ ܡܢܕܝ ܡܡܛܚ ܩܐ ܟܢܫܢ، ܩܐ ܐܢܫܢ، ܗܘܝ ܒܣܝܡܐ ܐܘܦ ܐܢܐ ܓܘܢܩ̈ܐ ܕܗܘܐ ܠܗܘܢ ܥܡܢ ܐܢܐ ܣܝܪ̈ܐ، ܘܐܝܬ ܠܝ ܣܒܪܐ ܩܕ ܚܠܩܝܬ̈ܐ ܐܚܪ̈ܢܐ ܝܢ ܚܘܦܛ̈ܐ ܐܚܪ̈ܢܐ ܥܒܕܚ ܠܗܘܢ، ܣܒܒ ܐܚܢܢ ܐܝܟ ܕܐܡܝܪܝ ܩܡ ܚܕܟܡܐ، ܐܚܢܢ ܡܪܕܘܬܢ ܘܚܡ ܚܘܡܝܐ ܠܗ ܐܝܩܪܢ ܘܐܝܬܘܬܢ ܘܗܝܝܘܬܢ. ܐܝܐ ܡܪܕܘܬܢ ܗܘܐ ܫܒܝܩܬܐ ܠܢ ܕܚܝܚ ܐܕܝܘܡ ܦܪܝܫܐ ܡܢ ܕܐܢܝ ܫܒܒܢ. ܟܡܐ ܕܡܪܕܘܬܐ ܗܘܝܐ ܚܝܠܢܬܐ، ܐܢܐ ܚܫܒܢ ܡܨܚ ܐܝ ܗܝܝܘܬܢ، ܗܘ ܙܕܩܢ ܡܚܙܚ ܠܗ ܠܥܠܡܐ، ܘܒܐܘܪܚܐ ܕܡܪܕܘܬܐ ܫܩܠܚ ܠܗ ܗܘ ܡܢ ܕܒܥܝܚ ܠܗ. ܪܒܐ ܨܦܝܝ. ܐܢ ܡܪܝܐ ܡܢܬܐ. ܬܘܕܝ. ܚܙܝܪ̈ܢ ܚܒܝܒ̈ܐ، ܬܘܕܝ ܣܓܝ ܩܐ ܡܝܩܪܘܬܘܟܘܢ، ܗܠ ܕܚܙܚ ܠܘܟܘܢ ܒܚܠܩܝܬ̈ܐ ܕܐܬܝ، ܦܘܫܘܢ ܒܫܝܢܐ ܘܫܠܡܐ.